ལོ་སར། ཏེ་ནེ་ལོ་སར་ཟེར་ཁན་བོ་ཅི་ཨིན་ནོག། ཏེ་ནེ་འི་བོ་རྩི་ཅེས་པོ་ནམ་འགོ་བཙུགས་ཀྱག། ལོ་སར་ལ་ཏེ་ནེ་མིང་སོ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 ་ཅི་དུག། ཏེའི་སྐོར་བོ་ང་ཏང་ཤེས་ཤེས་སི་འབད་བརྩོན་ཞུ་ཨིན། ད་རྩི་ནང་ཡོད་དེ་ནོག། ད་ལོ་སར་ཟེར་ཁན་བོ་ལ་ཏེ་ནེ་རྩི་ཚུལ་ཏེ་ནེ་སོ་སོ་མང་པོ་ཞིག་ཡང་ཡོད་དེ་ནོག། ཏེ་ནེ་ལོ་སར་རི་དུས་པོ་ཏེ་ནེ་སླེབ་ཅེས་སི་ཚིར་ཀ་བོའང་ཏེ་ནེ་དུས་ཚོད་སོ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 འི་ཀ་ཏེ་ནེ་རྩིན་ཡོད་པ་ཏེ་ནེ་ང་ཏང་མཐོང་ནི་ནོག། ཏེ་ན་ཙོགས་ལ་ཏེ་ནེ་ལོ་སར་ལ་ཏེ་ནེ་ང་ཏང་མིང་མང་པོ་ཞིག་ཡོད་དེ་ནོག། ད་དཔེར་ན་ཏེ་ནེ་ང་ཏང་ལ་དྭགས་སི་ལུགས་པའི་ནང་ཏེ་ནེ་ང་ཏང་ཀ་བོ་བོད་ཕྱོགས་ནེ་ང་ཏང་དར་ཡོང་ཁན་ནི་ཏེ་ནེ་ལུགས་སྲོལ་ཞིག་ཨིན་ནོག། སོང་པ་སང་སོང་པ་ཏེ་ལོ་སར་པའི་ནང་ཏེ་ནེ་ང་ཏང་བླ་མ་ལོ་སར། ཏེ་ནེ་རྒྱལ་པོ་ལོ་སར། ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་བསྟན་སྲུང་ལོ་སར། ཏེ་ན་ཙོགས་ལ་ཏེ་ནེ་བེའུ་ལོ་སར། ཡུལ་པ་ལོ་སར། ཏེ་ནེ་སོ་ནམ་ལོ་སར་ཡ་ཞིང་པ་ལོ་སར་ཟེར་ར་ཙོགས་སེ། ཏེ་ནེ་ད་ལོའི་འགོ་རྩི་ཚུལ་བོ་ཁྱེར་ཏེ་ན་ཏེ་ཙོགས་མིང་སོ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 ་མང་པོ་ཞིག་ག་ཏེ་ནེ་ལོ་སར་རི་མིང་བོ་བཏགས་ཏེ་ཏེ་ནེ་ང་ཏང་རྩིན་ཡོད་དེ་ཨིན་ནོག། ད་ཏེ་ནང་ནེ་ཏེ་ནེ་ང་ཏང་བོད་པའི་མདང་དེ་རིང་རྩི་ནེ་ང་ཏང་བོད་པའི་ལོ་སར་ཟེར་ཏེ་ཀ་བོ་ང་ཏང་བོད་ཟླ་དང་པོའི་ཏེ་ནེ་ཚེས་1་ག་ཏེ་ནེ་ང་ཏང་རྩི་ཡ་ཏེ་ནེ་གཟིགས་ས་ནོག། ད་ཏེ་ན་ཙོགས་ལ་ཏེ་ནེ་སོ་ནམ་ལོ་སར་ཟེར་ཏེ་ཏེ་ནེ་ང་ཏང་ཀ་བོ་ཞིང་པ་ལོ་སར་ཡ་སོ་ནམ་ལོ་སར་བོ་ཁྱེར་ཏེ་ནང་ཏེ་ནེ་ཡང་བོད་ནང་འི་ང་ཏང་ཧི་མ་ལ་ཡ་ནེ་ལྗོངས་སི་ཡུལ་མང་པོ་ཞིག་གི་ནང་ཏེ་ནེ་བོད་ཟླ་12་པའི་ཏེ་ནེ་ཚེས་ལ་ཏེ་ནེ་རྩི་ཅེས་འགོ་ཚུགས་ག་ནོག། ད་ཏེ་ནང་ནེ་ཏེ་ནེ་ང་ཏང་ལ་དྭགས་སི་ལོ་སར་བོ་ཁྱེར་ཏེ་ནང་ཏེ་ནེ་བོད་ཟླ་11་པའི་ཏེ་ནེ་ཚེས་ལ་ཏེ་ནེ་འགོ་ཚུགས་ག་ནོག། ཡ་ད་སོང་པ་སང་ད་ཏེ་ན་ཙོགས་ལ་ད་འི་ལོ་སར་བོ་ལ་ཏེ་ནེ་ང་ཏང་མདང་དེ་རིང་ཏེ་ནེ་དེང་དུས་སི་ཏེ་ནེ་འཛམ་བུ་གླིང་འགྲོ་སྟངས་བཅོས་ན་ཏེ་ནེ་ཇན་ཝ་རི་ཏེ་ནེ་ཏ་རིག་1་ག་ཇན་ཝ་རི་ཏེ་ནེ་ཕྱི་ཟླ་དང་པོའི་ཏེ་ནེ་ཚེས་1་གི་ཞག་ཏེ་ནེ་ཁོང་ལོ་སར་བོ་འཛམ་བུ་གླིང་ལོ་སར་བོ་རྩི་ཅེས་སི་ལུགས་སྲོལ་བོ་ཡོད་དེ་ནོག། ད་འི་ཚང་མ་ཏེ་ནེ་ང་ཏང་རེ་རེ་རེ་བཅོས་ཏེ་འི་སོ་སོའི་ཁྱད་ཆོས་པོ་ཅི་དུག་ག་ཟུག་ག་ལྟར་ཏོག་ཏེ་ཙོགས་པོ་ཅིག་ང་ཏང་ཞུ་ཨིན། ད་ཏེའི་སང་སྔོན་ལ་ཏེ་ནེ་ང་ཏང་འི་ལོ་སར་ཟེར་ཁན་བོ་ཁྱེར་ཏེ་ཏེ་ནེ་གོ་མ་ནེ་ཏེ་ནེ་ང་ཏང་ད་ཧི་མ་ལ་ཡན་ལྗོངས་ནང་བོད་ནང་འི་ལྗོངས་པའི་ནང་ཏེ་ནེ་འི་ལོ་སར་རྩི་ཅེས་ལ་དྭགས་ཙོགས་སི་འི་ཡུལ་ལྗོངས་པའི་ནང་ཏེ་ནེ་འི་ལོ་སར་རྩི་ཅེས་ལུགས་སྲོལ་བོ་དག་ས་ཙོགས་ལ་ཏེ་ནེ་འི་ཙོགས་ལ་གོ་མ་ནེ་རྩིན་ཡོངས་ཀྱག་ཟེར་ན་ད་ཏེ་ཙོགས་ཤིག་ཨིན་ཅེས་མི་རུ་བ། ཏེ་ནེ་གོ་མ་ཅང་ལོ་སར་བོ་སར་ཟེར་ཁན་ནི་སྤེ་ར་རྩི་ཅེས་སི་ལུགས་སྲོལ་ཙོགས་ཤིག་ཡོད་ཅེས་མི་རུག། ཏེ་ནེ་ཅི་ཨིན་ཅེས་དུག་ཟེར་ན། ཏེ་བོ་ཁྱེར་ཏེ་ན་ཏེ་ནེ་གོ་མ་ཏེ་ནེ་ང་ཏང་རི་ཡུལ་ལི་མི་ཚང་མ་མང་ཆེ་ཏེ་ནེ་འབྲོག་པ་ཏེ་ནེ་ཨིན་པ་སང་ཏེ་ནེ་ཏེ་དུས་ལ་ཏེ་ནེ་ཏེ་ཀ་ནེ་ཏེ་ནེ་ས་མ་འབྲོག་ཙོགས་གྱུར་ཏེ་ཏེ་སྟིང་ནེ་ཏེ་ནེ་ང་ཏང་ཞིང་ཚ་ཚོད་མ་བཏབ་ཅེས་འགོ་བཙུགས། ལྕང་མ་ཅུ་རི་བཙུགས་ཅེས་འགོ་བཙུགས་ཏེ། ད་ཏེ་འུག་ཤི་དུས་ཤིག་ན་ཏེ་ནེ་ང་ཏང་ད་རི་གུན་ལ་ཏེ་ནེ་རྩྭ་སོ་མ་སྐྱེ་ཙོགས་ཏེ་ན་ཙོགས་ལ་ང་ཏང་ཅི་ཟེར་ཆོག་ད་ལྕང་མ་ལག་ཙུག་ག་ཏེ་ནེ་ང་ཏང་ཁོལ་ཡོང་ང་ཙོགས་ཏེ་ནེ་ཅུ་ལི་མེན་ཏོག་པ་ར་ཙོགས། འོ་ཏེ་ཙོགས་སི་དུས་གུན་ལ་ཏེ་ནེ་གོ་མ་ད་ཡང་ལོ་ཡི་ཏེ་ནེ་གོ་མའི་ཏེ་ནེ་ང་ཏང་ནམ་ཟླའི་ནང་དུས་བཞི་ཡོད་དེ་ནོག། ནམ་ཟླ་བཞི་ཡོད་དེ་ནོག། སོང་པ་སང་ཏེ་དུས་བཞི་བོའི་ནང་ཏེ་ནེ་གོ་མའི་ཏེ་ནེ་སྤིད་ལ་ཏེ་ནེ་ང་ཏང་འི་མེན་ཏོག་པར་ཅེས་སོགས་ཏེ་གུན་མཐོང་ང་ཙོགས་པ་ཅུ་ལི་མེན་ཏོག་པར་ཅེས་སོགས་གུན་ཏེ་བོ་མཐོང་ང་ནང་ཏེ་ནེ་ཏེ་བོ་ནང་ཏེ་ནེ་མི་བོ་ནེ་ཏེ་ནེ་ཡང་མ་ནེ་སྐྱིད་པོ་ཚོར་ཏེ་ད་སྐྱིད་པོ་ཅོས་ཏེ་འོ་ད་ཡང་ལོའི་འགོ་བཙུགས་དུག་བསམས་ཏེ་ཏེ་ཙོགས་སེ་ཏེ་ནེ་སྐྱིད་པོ་ཅོ་ཅེས་སི་ཏེ་ནེ་ལུགས་སྲོལ་ཅིག་ཏེ་ནེ་ད་ཡོད་ཅེས་དུག་ཟེར་ཁན་བོ་ཨིན་ནོག་ཡ་ལེ། ད་སོང་པ་སང་ཏེ་ཟ་ནེ་ཅང་གོ་མ་ཅང་ལོ་སར་བོ་སར་ཟེར་རེ་སྤེ་ར་མེད་ཙོགས་པ་ད་ཨིན་ནའང་ད་ནམ་ཟླའི་ཏེ་ནེ་འཕོ་འགྱུར་རེ་བཞག་སྟེ་ལྕང་མ་ལོ་མ་ཏེ་ཟུག་གི་སྐྱ་མཐོང་སྟེ་ཏེ་ནེ་ཅུ་ལི་མེན་ཏོག་པ་ར་ཙོགས་མཐོང་སྟེ་ད་མི་ཚང་མ་རང་རང་ཏེ་ནེ་དགའ་དགའ་སྐྱིད་སྐྱིད་ཅོ་ཡོད་ཀྱག་པ། ད་ཏེ་ལུགས་སྲོལ་བོ་ཏེ་ནེ་གོ་མ་རང་ཡོད་ཀྱག་ཞུས་ཏེ་ཏེ་ནེ་ཚོད་དཔག་ཅོ་རུ་སོང་པ་ཏེ་ཙོགས་ཤིག་ངས་ཡང་ཨིན་ན་བསམ་མི་འདྲ་ཡ་ལེ། ད་སོང་པ་སང་ད་ཏེ་ཀ་ནེ་ཏེ་ཚིར་ཀ་བོ་ཏེ་ནེ་སྟིང་ནེ་སྟིང་ནེ་ཏེ་ནེ་ང་ཏང་འགྱུར་བ་ཆེན་ཆེན་ག་ཟུག་དུས་ལ་འགྱུར་བ་ཐེབས་ཨིན་ཐེབས་ཨིན་ནང་མི་བོ་ནེ་ཏེ་ནེ་ཅོ་ཟོ་བོར་ཟེ་ནང་འགྱུར་བ་ཐེབས་ཨིན་སོང་། ཏེ་ནེ་ང་ཏང་ནམ་ལེ་ཏེ་ནེ་འཕོ་འགྱུར་བོ་ནམ་ལ་འགྱུར་བྱ་ཡོང་ཨིན་ཡོང་ཨིན་ཅིག། འོ་ད་ཏེ་ཚང་མ་ནེ་སྟུན་ཨིན་སྟུན་ཨིན་ཅིག། ཏེ་ནེ་ང་ཏང་ཆབ་སྲིད་རེ་གནས་སྟངས་ཏེ་ནེ་མི་བོ་ནེ་འཚོ་བ་ མཐུན་རྐྱེན་དེ་ཚང་མ་འགྱུར་བ་ཡོང་ངིན་ཡོང་ངིན་ཅིག་ན་དེ་ནས་དག་ས་དེ་ནས་ང་ཏང་ཨི་ལོ་སར་རི་མིང་ཚང་མ་སྟིང་ནས་སྟིང་ནས་སླེབས་ཀྱག། དེ་ནས་ད་དག་ས་ང་ཏང་དུས་རབས་21པའི་ནང་དེ་ནས་ལོ་སར་རྩི་སྟངས་མ་ནས་ཡང་མི་འདྲ་དེང་དུས་སི་རྩི་སྲོལ་ཅིག་ཡོད་དེ་ནོག་པ། དེ་ཚུགས་པ་སླེབས་ཀྱག་ཞུ་མཁན་པོ་ཡིན་ནོག་ཡ་ལེ། ད་དེ་ཀ་ནས་དེ་ནས་དེ་བོ་ཁྱེར་ཏེ་ན་ཁག་དང་པོ་ཡིན། ད་སྤྱིར་བཏང་ལོ་སར་ཟེར་མཁན་ནི། ད་དེ་ནས་ལོ་སར་ལ་དེ་ནས་ང་ཏང་མིང་སྣ་ཚོགས་ཤིག་ནང་དེ་ནས་དུས་ཚོད་སོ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 འི་ཀ་དེ་ནས་བཏང་སྲོལ་སོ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 ་ཞིག་ཡོད་མཁན་པོ་དེ་ནས་ད་ཅི་སྔན་ལ་དེ་ནས་ང་ཏང་ཞུ་ཡ་ཙོགས་ལ། ད་དེ་ནང་ནས་དང་པོ་དེ་ནས་བེའུ་ལོ་སར་ཟེར་མཁན་པོ་ཅི་ནོག་ཟེར་མཁན་པོ་དེ་ནས་ང་ཏང་བརྟག་དཔྱད་བཅོས་ན། དེ་ནས་བེའུ་ལོ་སར་ཟེར་མཁན་པོ་དེ་ནས་ང་ཏང་བ་ལང་ཀུན་ལ་དེ་ནས་ང་ཏང་བེ་ཏོ་སྐྱེས་ཟ་ནས་དེ་ནས་དེ་ཟུག་ག་དེ་ནས་དེ་ན་ཙོགས་ལ་ལུག་ཀུན་ལ་དེ་ནས་ལུ་གུ་སྐྱེ་ཙོགས། དེ་ནས་མཛོ་མོ་ཙོགས་དེ་ཟུག་ཀུན་ལ་དེ་ནས་དེ་ཟུག་སྐྱེས་ཟ་ནས་དེ་དུས་ལ་དེ་ནས་བཏང་མཁན་ནི་དེ་ནས་བཏང་སྲོལ་ཡོད་མཁན་ནི་དེ་ནས་དུས་ཤིག་ག་དེ་ནས་བེའུ་ལོ་སར་ཟེར་ཏེ་དེ་ནས་རྩི་སྲོལ་ཡོད་དེ་འཇེ་དོ། དེ་བོ་ཁྱེར་ཏེ་ན་དག་སང་དེ་ནས་བོད་རེ་དེ་ནས་ཡུལ་དེ་ནས་སོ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 ་མང་པོ་ཞིག་གི་ནང་ད་རུང་དེ་ནས་མ་ན་མ་ཉམས་མ་ཡོད་དེ་ཡོད་མཁན་ནི་དེ་ནས་སྤེ་ར་འདུག་ག། སོང་པ་སང་ད་དེ་བོ་ག་ཟུག་ཞིག་ཡིན་ནོག་ཟེར་ན་དེ་ནས་དེ་བོ་ཁྱེར་ཏེ་ཁོང་ནས་ལོ་རྒྱུས་ནང་བཞིན་དེ་ནས་བོད་ཟླ་11པའི་ནང་དེ་ནས་རྩི་འགོ་ཚུགས་མཁན་ནི་དེ་ནས་ལོ་རྒྱུས་ཟེར་ཅེས་འདུག། ད་བོད་ཟླ་11པའི་ཚེས་ནས་དེ་ནས་དེ་བོ་ཁྱེར་ཏེ་ནང་རྩི་ཅེས་སི་ལུགས་སྲོལ་ཡོད་མཁན་པོ་དེ་ནས་ག་ཟུག་ག་དར་ཀྱག་ཟེར་ན། ད་དེ་བོ་ཁྱེར་ཏེ་ནང་དེ་ནས་སྔན་མ་དེ་ནས་བོད་ལ་དེ་ནས་བོད་ནང་དེ་ནས་ང་ཏང་ལ་དྭགས་ཙོགས་སི་ཡུལ་ཀུན་ནི་ནང་ད་སྔན་མ་ཁྱེར་ཏེ་ནང་དག་ས་ཙོགས་ལ་མི་ཚང་མ་དེ་ནས་ཞིང་པ་དེ་ཟུག་མང་པོ་རང་ཅོ་མེད་ཀྱག་པ། མི་ཚང་མ་འབྲོག་པ་དེ་ཟུག་ང་ཏང་འབྲོག་པའི་ཚུལ་ཙོགས་ཤིག་ཡིན་ཀྱག། སོང་པ་སང་དེ་བོ་ཡང་མིན་ནས་དེ་ནས་ང་ཏང་ས་མ་འབྲོག་ཙོགས་ཤིག། ས་མ་འབྲོག་ཞུ་ན་དེ་ནས་ང་ཏང་འབྲོག་པའི་ལས་ནང་དེ་ནས་ཞིང་ལས་འདྲེས་མ་ཅོ་མཁན་ཙོགས་ཤིག། སོང་པ་སང་ད་མང་ཆེ་བོ་དེ་ནས་འབྲོག་པ་ཡིན་པ་སང་དེ་ནས་ད་གཡག་ནང་དེ་ནས་ར་མ་ལུག་དེ་ཟུག་ཧྲ་ལེན་འདུག་པ་སང་ད་དེ་བོ་ཁྱེར་ཏེ་ནང་དེ་ནས་ཁོ་རྩྭ་ཁ་ལྟས་ཏེ་དེ་ནས་ས་ཀྱད་སོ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 ་དེ་ཀ་དེ་ནས་ང་ཏང་སྤོ་གིན་འདུག་ག་ནོག། སོང་པ་སང་དེ་ནས་ད་བོད་ཟླ་11པའི་དུས་ཙོགས་ལ་དེ་ནས་ཁོང་ནས་དེ་ནས་འབྲོག་པའི་ལམ་ལུགས་སྲོལ་ལས་ཚིར་ཁེ་ན་ད་དེ་དུས་སེ་ཀ་དེ་ནས་དགུན་ཉི་ལྡོག་སྟེ་ད་དེ་ནས་དེ་དུས་ལ་ད་ང་ཏང་ཅི་ཞུ་ཆོག། མཛོ་མོ་ནང་དེ་ནས་བ་ལང་ར་ལུག་ཀུན་ལའང་དེ་ནས་ད་ང་ཏང་ཅི་ཞུ་ཆོག་ད་བེ་ཏོ་སྐྱེ་ཅེས་སི་དེ་དུས་ཤིག་ཡིན་ཀྱག། ད་དེ་བོ་ཁྱེར་ཏེ་འབྲོག་པའི་ཕི་ཡ་མ་ན་ཡང་སྤེ་ར་ཆེན་མོ་ཡིན་ཀྱག་པ། དེ་བོ་ཁྱེར་ཏེ་ཁོ་མ་ན་སྐྱིད་པོ་དགའ་མོ་ཅོ་ཅེས་སི་དེ་ནས་དུས་ཤིག་ཡིན་ཀྱག། བ་ལང་བེ་ཏོ་སྐྱེ་དུས་ལ། སོང་པ་སང་དེ་ནང་ཞོར་ལ་དེ་ནས་འབྲོག་པ་ཀུན་ཁྱེར་ཏེ་ནང་དེ་ནས་ཡང་ཡུལ་ལ་སོང་སྟེ་དེ་ནས་ས་མ་འབྲོག་ཡོད་ས་ཀུན་ལ་སོང་སྟེ་དེ་ནས་མར་ནང་ཆུར་པའི་ཀུན་འོང་དུས་རྒྱབ་སྟེ་དེ་བོ་ལ་དེ་ནས་ནས་དེ་ཟུག་ང་ཏང་འོང་དུས་རྒྱབ་ཅེས་སི་ལུགས་སྲོལ་ཡོད་ཀྱག་པ། དེ་ཟུག་རྒྱབ་སྟེ་དེ་ནས་དེ་བོ་ཁུར་ཏེ་ཁྱོངས་ཏེ་ད་དེ་ནང་དེ་ནས་ཁམས་པ་ད་ང་ཏང་གུར་རི་ནང་ལོག་སྟེ་ཡོང་བ་ནང་ད་རེ་བོ་ཡིན་ན་རེ་བོའི་ནང་ལོག་སྟེ་ཡོང་བ་ན་དེ་ནས་དེ་དུས་ལ་ད་བེ་ཏོ་ར་ལུག་ཀུན་ལ་དེ་ནས་ལུ་གུ་དེ་ཟུག་སྐྱེས་ཏེ་ད་མ་ན་སྐྱིད་པོ་ཡིན་ཀྱག་པ། དེ་ཟུག་གི་དེ་ནས་རྩི་ཅེས་སི་ལུགས་སྲོལ་བོ་ལ་དེ་ནས་དེ་ཚིར་ཁ་བོ་ལ་དེ་ནས་དར་ཡིན་ཡོངས་པ་སང་དེ་བོ་ལ་དེ་ནས་བེའུ་ལོ་སར་ཟེར་ཏེ་དེ་ནས་དར་ཁན་ཡིན་ཅེ་དོ། སོང་པ་སང་དེ་ལུགས་སྲོལ་ལོ་ད་རུང་དེ་ནས་ཡུལ་ཁ་ཅིག་གི་ནང་ཡོད་ཀྱག་ཟེར་ཁན་པོ་དེ་ནས་བོད་ཕྱོགས་ལ་ཡོད་ཁན་ནི་སྤེ་ར་ཡིན་ཅེ་དོ། སོང་པ་སང་དེ་བོ་ཁྱེར་ཏེ་ནང་དེ་ནས་བོད་ཟླ་11པའི་ཚེས་དེ་ཟུག་རེ་དེ་ནས་རྩི་ཅེས་སི་ལུགས་སྲོལ་ཡོད་ཅེ་འདུག་ག་ལ་ལེ། ད་དེ་བོ་ཡིན་ནོག་བེའུ་ལོ་སར་ཟེར་ཁན་པའི་དོན་དག་པོ་བ་ལ་ལེ། ད་དེ་ནང་ནས་དེ་ནས་ང་ཏང་ཕྱི་རྒྱལ་ལི་ལུགས་སི་དེ་ནས་ལོ་སར་རྩི་སྟངས་པོ་དེ་ནས་གང་ཞིག་ནས་དར་ཏོག་དེ་ནས་ང་ཏང་རྩད་གཅོད་སལ་ན་ད་ནིའུ་ཡར་ཟེར་ཏེ་དེ་ནས་དག་ས་ང་ཏང་དེ་ནས་རྩི་ནང་ཡོད་དེ་ནོག། དེ་ལུགས་པོ་དེ་ནས་ག་ཟུག་ཞིག་ནས་དར་ཏོག་དེ་ནས་ང་ཏང་རྒན་ལ་བརྟག་དཔྱད་བཅོས་ཏེ་གཟིགས་ན་དེ་ནས་དེ་བོ་དེ་ནས་ད་ཅི་ད་ལོ་ཁྲི་དེ་ནས་ཐལ་ཅིག་དེ་ནས་ལོ་10,000 11ཅིག་ཚུགས་པའང་དེ་ནས་དེ་ཁུངས་དེ་ནས་ཡུལ་སོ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 ་ནས་དེ་ནས་ཡོད་ཁན་ནི་དེ་ནས་སྤེ་ར་ཡོད་ཅེ་འདུག། ཡིན་ནའང་ད་ཡོངས་གྲགས་ལ་ཡོད་ཁན་པོ་ཁྱེར་ཏེ་ནང་དེ་ནས་ང་ཏང་ཁོ་ཡིན་ཅེ་འདུག། ད་ང་ཏང་ཀྲིས་ཅན་ནི་ལུགས་སི་དེ་ནས་ཡུལ་རྩི་སྟངས་པོ་ཙོགས་པོ་དེ་ནས་ཀ་བོ་ཁྱེར་ཏེ་ནང་ང་ཏང་མགོ་མ་རང་དེ་ནས་དང་པོ་ང་ཏང་རོ་མན་ཀེ་ལེན་ཌར་ཞུས་ཏེ་ཡོད་ཅེ་འདུག། སོང་པ་སང་དེ་བོ་ཁྱེར་ཏེ་ནང་དེ་ནས་རོ་མའི་དེ་ནས་རྒྱལ་པོ་དང་པོ་དེ་ནས་ཁོང་དེ་ནས་སྲོལ་གཏོད་ར་མཛད་ཀྱག་ཞུ་ར་ཀ་བོའི་ནང་དེ་ནས་ཟླ་ 10་ཞིག་ཏེ་ནེ་ཡོད་ཅེས་དོ། སོང་པ་སང་ཏེ་ནེ་ཏེའི་སྟིང་ནེ་ཏེ་ནེ་ང་དང་ཡང་ཏེ་ནེ་ཏེ་ཙོགས་སེ་ཏེ་ནེ་ལོ་ཐོ་ཏེ་ནེ་བསྒྱུར་བཅོས་བཏང་སྟེ་ཏེ་ནེ་ནུ་མ་པོམ་པི་ལིས་ཀེ་ལེན་ཌར་ཞུ་ཁན་ཅིག་ནང་ཏེ་ནེ་ཏེའི་སྟིང་ནེ་ཏེ་ནེ་རི་པབ་ལི་ཀན་ཀེ་ལེན་ཌར་ཞུས་ཏེ་ཏེ་ཟུག་ག་ཏེ་ནེ་ཡོང་ཁན་ཨིན་ཅི་འདུག། ཏེ་ནེ་སོང་པ་ད་འི་རི་པབ་ལི་ཀན་ཀེ་ལེན་ཌར་ཞུ་ཁན་བོ་ཁྱེར་ཏེ་ནང་ཏེ་ནེ་ཏེ་ལོ་ཐོ་བོ་རི་པབ་ལི་ཀན་ལོ་ཐོ་བོ་ཁྱེར་ཏེ་ནང་ཏེ་ནེ་ཕྱི་ལོའི་སྔོན་ཡང་ན་ང་དང་BCE ཏེ་ནེ་509་ནང་ཏེ་ནེ་ཕྱི་ལོའི་སྔོན་ནེ་ཏེ་ནེ་ལོ་27་ཚུགས་པ་ཏེ་ནེ་ཏེའོ་རི་པབ་ལི་ཀན་ཀེ་ལེན་ཌར་བོ་ཡ་ཏེ་རི་པབ་ལི་ཀན་ནི་ལོ་ཐོ་བོ་ཏེ་ནེ་རྩི་སྲོལ་ཡོད་ཁན་ཨིན་ཅི་དོ་རོམ་མི་ན། ད་ཏེའི་སྟིང་ནེ་ཏེ་ནེ་ང་དང་ལོ་ཐོ་ཏེ་ནེ་ཡང་སྐད་གྲགས་ཅན་ཅིག་ཏེ་ནེ་ང་དང་ཇུ་ལི་ཡན་ཀེ་ལེན་ཌར་ཞུས་ཏེ་ཀ་བོ་ཁྱེར་ཏེ་ནང་ཏེ་བོ་ཁྱེར་ཏེ་མཛད་ཁན་བོ་ཁྱེར་ཏེ་ནང་ཇུ་ལི་ཡས་ཀ་སི་ཡར་ཟེར་ཏེ་ཏེ་ནེ་ཁོང་ཏེ་ནེ་ཕྱི་ལོའི་སྔོན་ནེ་ཏེ་ནེ་ཡང་ན་BC་46་ཏེ་ནེ་ཕྱི་ལོའི་སྔོན་ལོ་46་ནེ་ཏེ་ནེ་ཏེ་བོ་སྲོལ་གཏོད་ར་མཛད་ཁན་ཨིན་ཅི་འདུག། ད་ཏེ་བོའི་ནང་ཁྱེར་ཏེ་ནང་ལོ་གཅིག་གི་ནང་ཞག་365་ནང་ཚག་ཏེ་ནེ་25་ཏེ་ནེ་ཞག་པོ་ཏེ་ཟུག་ཡོད་དེ་ཨིན་ཅི་འདུག། དོན་དག་པོ་ལོ་གཅིག་གི་ནང་ཞག་365་མ་ནེ་མེད་ཨིན་ཅི་འདུག། ད་ཏེ་བོ་སོང་པ་སང་ཏེ་ནེ་ཏེ་བོ་ལ་ཏེ་ནེ་ཚད་པོ་ལོངས་ཅེས་སི་ཕི་ཡ་ཏེ་ནེ་ཁོང་ལོ་བཞི་པར་ལ་ཏེ་ནེ་ལིབ་ཡར་ཞུས་ཏེ་ཏེ་ནེ་ཞག་མ་གཅིག་ཏེ་ནེ་ཐེ་བ་ཞིག་ཏེ་ནེ་ཏེ་ཀ་སྣན་ཏེ་ཏེ་ནེ་ལོ་བཞི་པར་ལ་ཏེ་ནེ་ཡང་ཞག་366་པ་ཞིག་ཏེ་ཟུག་ཞིག་མཛད་དེ་ཏེ་ནེ་ཏེ་ཙོགས་ལོ་ཐོ་ཞིག་མཛད་ཁན་ཅི་འདུག། ཏེ་བོ་ཁྱེར་ཏེ་ན་ཏེ་ནེ་སྔ་ནེ་ཏེ་ནེ་རོ་མན་ཀེ་ལེན་ཌར་ནང་ཏེ་ནེ་རི་པབ་ལིག་ཀེ་ལེན་ཌར་གུན་ནེ་སང་ཏེ་ནེ་འི་བོ་ཁྱེར་ཏེ་ན་མང་ང་ཏེ་ནེ་ལོ་མང་པོ་ཏེ་ནེ་ལོ་1600་ཞིག་ཏེ་ནེ་མ་ནེ་ལུས་ཀྱག། ཏེ་ཀ་བོ་ཁྱེར་ཏེ་ན་ཕྱི་ལོའི་སྔོན་ཏེ་ནེ་ལོ་ཏེ་ནེ་46་ནེ་ཡང་ན་BC་ཏེ་ནེ་46་ནེ་བཏང་སྟེ་ཏེ་ནེ་ཕྱི་ལོ་ཏེ་ནེ་1582་ཏེ་ནེ་ང་དང་16 སེན་ཅུ་རི་ཞུ་ཆོག་པ་ད་བརྒྱ་ཕྲག་16་པ་ཏེ་ནེ་ང་དང་1582་ཚུགས་པ་ལ་ཏེ་ཇུ་ལི་ཡས་ཏེ་ནེ་ཀེ་ལེན་ཌར་བོ་ཁྱེར་ཏེ་ན་ཏེ་ནེ་ང་དང་འགྲུལ་ཁན་ཨིན་ཅི་འདུག། སོང་པ་སང་ཏེ་བོ་ཏེ་ནེ་མ་ནེ་ལོ་མང་པོ་ཞིག་འགྲུལ་ཏེ་ནོག། ད་ཏེ་ནང་ནའང་ཏེ་ནེ་ཙ་པིག་ད་ཏེའི་སྟིང་ནེ་ཏེ་ནེ་ང་དང་1582་སི་སྟིང་ནེ་ཏེ་ནེ་ང་དང་དག་ས་ཏེ་ནེ་རྩིན་ཡོད་ཁན་ནི་ཏེ་ནེ་ཀེ་ལེན་ཌར་བོ་ཡ་དག་ས་རྩིན་ཡོད་ཁན་ནི་ཏེ་ནེ་ལོ་ཐོ་བོ་ཕྱི་རྒྱལ་ལ་ལུགས་སེ་ཏེ་ནེ་ཏེ་བོ་མིང་བོ་ལ་ཏེ་ནེ་གྲི་གོ་རི་ཀེ་ལེན་ཌར་ཞུ་ར། ཏེ་ནེ་ཏེ་བོ་ཁྱེར་ཏེ་ནང་ཏེ་ནེ་1582་ནེ་རྩིས་ཏེ་ད་དག་ས་ཚུགས་པ་ཏེ་ནེ་ཏེ་བོ་ཏེ་ནེ་རྩིན་ཡོད་དེ་ནོག། སོང་པ་སང་ད་ཏེ་བོའི་ནང་ཏེ་ནེ་ང་དང་ལོ་གཅིག་གི་ནང་ཏེ་ནེ་ཞག་365་བོ་མེ་ནེ་མེད་དེ་ནོག། ཨིན་ནའང་ཏེ་ནེ་ད་ལོ་བཞི་བརྒྱའི་ནང་ཏེ་ནེ་ང་དང་ཅི་ཤོག་ད་ཞག་མ་གཅིག་ཐེ་བ་ཞིག་ཏེ་བོ་ཞིག་ཡོད་དེ་ནོག། སོང་པ་སང་ཏེ་བོ་ཁྱེར་ཏེ་ན་ཀ་བོ་ཁྱེར་ཏེ་ཉི་མའི་ནང་ཏེ་ནེ་ཉི་མའི་འཁོར་ཕྱོགས་ནང་ཏེ་ནེ་ཉི་མ་ལྟས་ཏེ་འཛམ་བུ་གླིང་ཏེ་ནེ་གནས་སྟངས་གནས་ལུགས་ཀུན་ཏེ་ནེ་འཕོ་འགྱུར་གནམ་ལོའི་འཕོ་འགྱུར་ཅི་ཚང་མ་ཏེ་ནེ་མ་ནེ་ཏེ་ནེ་ཏག་ཏག་ཏིག་ཏིག་འདུག་གེད་ཀྱག། ཏེ་ནེ་ཏེ་བཞག་སྟེ་ད་ཏེ་དག་ས་ང་དང་ཏེ་ནེ་འི་ཏེ་ནེ་གྲི་གོ་རི་ཏེ་ནེ་ཕྱི་རྒྱལ་ལ་ལུགས་སེ་ཏེ་ནེ་ལོ་ཐོ་བོ་ཏེ་ནེ་རྒྱལ་ཤོས་ཙོགས་ཤིག་ཏེ་ནེ་རྩི་ཡོད་ཅི་འདུག། ད་ཏེ་བོ་ཁྱེར་ཏེ་ནང་ཏེ་ནེ་འཛམ་བུ་གླིང་ཏེ་ནེ་རྒྱལ་ཁབ་མང་ཆེ་བ་ཞིག་ཏེ་ནེ་ཏེ་བོ་ཏེ་ནེ་ད་ནེ་ངོས་ལེན་མཛད་དེ་ཏེ་ལོ་ཐོ་ནང་བཞིན་རྩིན་ཡོད་དེ་ནོག། སོང་པ་སང་ཏེ་བོ་བཞག་སྟེ་ཏེ་ནེ་ང་དང་དག་ས་ཏེ་ནེ་ཕྱི་ཟླ་དང་པོའི་ཚེས་1་ག་ཏེ་ནེ་ཕྱི་རྒྱལ་ལ་ལུགས་སེ་ཏེ་ནེ་ང་དང་ནིའུ་ཡར་ཡ་ལོ་སོ་མ་བོ་ཏེ་ནེ་ང་དང་རྩིན་ཡོད་ཁན་ནི་ཏེ་ལུགས་སྲོལ་བོ་ཏེ་ཟུག་ཞིག་ཨིན་ནོག་ཟེར་ཏེ་མ་མདོར་བསྡུས་ཤིག་ཨིན་ན་ད་ཏེ་བོ་ཞུ་ཁན་ཅོས་ཏེ་ཨིན། ཏེ་ནེ་ད་སོ་ནམ་ལོ་གསར་ར་ཞུ་ཁན་ཅིག་ཏེ་ནེ་ང་དང་ད་ཅི་སྔན་ལ་ཞུས་ཏེ་ནོག། སོང་པ་ད་འི་སོ་ནམ་ལོ་གསར་ཟེར་ཁན་བོ་ཏེ་ནེ་ནམ་ཡོངས་ཀྱག་ཏེ་ནེ་ཅི་ནོག་ཟེར་ཁན་བོ་ཞུ་ན། ད་འི་སོ་ནམ་ལོ་གསར་ར་ཞུ་ཁན་སོ་ནམ་ལོ་གསར་བོ་ཁྱེར་ཏེ་ནང་ཏེ་ནེ་ང་དང་ད་བརྒྱ་ཕྲག་བརྒྱད་པའི་ནང་ཟེར་པ་སང་ཏེ་བོ་ནོག་ཡ་ལེ། ང་དང་ཡང་ཞུ་ན་8th སེན་ཅུ་རི། ཏེ་ནེ་ད་ཅི་སྔན་མ་ཏེ་ནེ་ང་དང་བེའུ་ལོ་གསར་བོ་ཁྱེར་ཏེ་ནང་ཏེ་ནེ་བརྒྱ་ཕྲག་དྲུག་པ་ཡར་བདུན་པ་བརྒྱ་ཕྲག་བདུན་པ་ནང་ཏེ་ནེ་ང་དང་བོ་ཁྱེར་ཏེ་ནང་ཡོང་ཅེས་སེ་ཏེ་ནེ་ འགོ་བཙུགས་སྟངས་ཙོགས་པོ་ཁྱེར་ཏེ་ན་ཡང་ཞུ་སྲོལ་ད་སོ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 ་ཡོད་འགྲོ། དེ་ནས་ཞུ་སྲོལ་ཅིག་ཡིན་ན་དེ་ནས་ཨི་ཟུག་ཡོད་ཅེ་འདུག། དེ་ནས་དེ་བོ་ཁྱེར་ཏེ་ན་དེ་ནས་རྒྱ་ནག་ནས་དེ་ནས་ཡོང་བ་བོད་ཕྱོགས་ལ་དར་ཏེ་དེ་ཟུག་སླེབས་མཁན་ཅིག་དེ་ནས་བཤད་ཚུལ་ཡོད་ཅེ་འདུག་ཡ་ལེ། ད་དེ་བོ་ག་ཟུག་དེ་ནས་རྒྱ་ནག་ནས་བོད་ཕྱོགས་ལ་དར་ཀྱག་ཞུས་ན་དེ་ནས་བརྒྱ་ཕྲག་དེ་ནས་ང་ཏང་བརྒྱད་པའི་དཀྱིལ་ཙོགས་ཤིག་ག་དེ་ནས་དེ་ཟ་ནས་དེ་ནས་བོད་ལ་དེ་ནས་རྒྱལ་པོ་ཁྲི་སྲོང་ལྡེའུ་བཙན་དེ་ནས་དབང་བསྒྱུར་ར་མཛད་རེད་ཀྱག། དེ་ནས་ཁོང་ལྕམ་དེ་ནས་ཡང་ན་མནའ་མ་དེ་ནས་ཁྱེར་ཏེ་ནང་དེ་ནས་རྒྱ་ནག་ནས་དེ་ནས་ཀོང་ཇོ་གིམ་ཤིང་ཀོང་ཇོ་ཞུ་རུག། དེ་ནས་ཁོང་མཚན་ལ་དེ་ནས་དེ་བོ་ཁྱེར་ཏེ་ཀོང་ཇོ་གཉིས་པ་བོ་ཡིན་ནོག། དེ་ནས་དེ་སྔ་ལ་ཡང་ཀོང་ཇོ་ཅིག་དེ་ནས་ང་ཏང་སྲོང་བཙན་སྒམ་པོ་དེ་ནས་མནའ་མ་ཞུས་ཀྱག་པ། དེ་ནས་ད་ཨི་བོ་དེ་ནས་གིམ་ཤིང་ཀོང་ཇོ་ཞུ་མཁན་པོ་དེ་ནས་ཀོང་ཇོ་གཉིས་པ་བོ་ཡིན་ནོག། རྒྱ་ནག་ནས་བོད་ལ་མནའ་མ་ཕེབས་མཁན་སོང་པ་སང་། དེ་ནས་ཁོང་བོད་ལ་ཕེབས་མནའ་མ་སྐྱོད་ཙ་ནས་དེ་ནས་ཁོང་མཉམ་པོ་དེ་ནས་རྒྱ་ནག་གི་ལུགས་སེ་དེ་ནས་སྐར་རྩིས་སོགས་དེ་ནས་དེ་ཙོགས་སེ་དེ་ནས་དཔེ་ཆ་མང་པོ་ཞིག་བསྣམས་ཏེ་སྐྱོད་མཁན་ཡིན་ཅེ་འདུག། དེ་ནས་དེ་བོ་ཁྱེར་ཏེ་ན་དེ་ནས་བོད་ལ་ཁྱོངས་ཏེ་དེ་ནས་བསྒྱུར་ར་མཛད་དེ། དེ་ནས་དེ་དུས་ལ་དེ་ནས་ཞུ་ཅེས་ལ་དེ་ནས་ཁྲི་སྲོང་ལྡེའུ་བཙན་ནས་དེ་ནས་ད་ལོ་གསར་ནམ་བཏང་དགོས་ཤེས་ཡིན་ནོག་ཟེར་ཏེ་ཞུ་བ་ནང་། དེ་ནས་རྒྱལ་མོ་ཞུ་བ་ནང་དེ་ནས་གིམ་ཤིང་ཀོང་ཇོས་དེ་ནས་ཁོང་དེ་ནས་རྩིས་པ་བོ་དེ་ནས་དྲིས་མོལ་ཏེ་དེ་ནས་རྩིས་པ་བོས་དེ་ནས་མོལ་མཁན་ནང་བཞིན་དེ་ནས་ད་བོད་ཟླ་12པའི་དེ་ནས་ཚེས་ནས་དེ་ནས་རྩི་ཅེས་འགོ་བཙུགས་མཁན་ཡིན་ཅེ་འདུག། ད་དེ་བོ་ལ་ཁྱེར་ཏེ་དེ་ནས་ད་སོ་ནམ་ལོ་གསར་ཟེར་ཏེ་དར་མཁན་ཡིན་ཅེ་འདུག། ད་དེ་བོ་ལ་ད་སོ་ནམ་ལོ་གསར་བོ་ལ་མིང་སོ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 ་མང་པོ་ཞིག་དེ་ནས་འབོད་སྲོལ་ཡོད་ཅེ་འདུག། དཔེར་ན་དེ་ནས་ཡུལ་པ་ལོ་གསར་ཟེར་ར་ཙོགས། དེ་ནས་སོ་ནམ་ལོ་གསར་ཟེར་ར་ཙོགས། དེ་ནས་ཞིང་པ་ལོ་གསར་ཟེར་ར་ཙོགས། དེ་ནས་ཤར་ཕྱོགས་ལོ་གསར་ཟེར་ར་ཙོགས། ད་དེ་ཟུག་དེ་ནས་མིང་སོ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 ་ཅི་ཡ་ཡོངས་ཀྱག་ཞུས་ན། དེ་བོ་ཁྱེར་ཏེ་ད་བོད་པོ་མ་ནི་རྒྱ་ཆེན་མོ་ཡིན་པ་སང་དེ་ནས་ཡུལ་སོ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 འི་ནང་སྐད་དེ་ནས་བེད་སྤྱོད་བཏང་སྟངས་དེ་ནས་ང་ཏང་བཀོལ་ཚུལ་སོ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 ་ཡོད་ད་ནང་ཨི་མིང་ཚང་མའང་དེ་ནས་སོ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 ་དེ་ནས་རང་རང་ཡུལ་ལས་ཨི་ཟུག་དང་བསྟུན་ཏེ་ཨི་ཟུག་གི་འབོད་སྲོལ་ཅིག་དེ་ནས་འགྱུར་མཁན་ཡིན་ཅེ་འདུག་ཞུ་མཁན་པོ་དེ་ནས་ཁོང་ཞུ་སྲོལ་ཡོད་ཅེ་འདུག་བོད་པའི་ནང་། དེ་ནས་ད་དེ་བོ་ཁྱེར་ཏེ་དེ་ནས་ད་སོ་ནམ་ལོ་གསར་ཟེར་ཏེ་ཡ་ཞིང་པ་ལོ་གསར་ཟེར་ནང་། ད་དེ་བོ་ཁྱེར་ཏེ་བོད་རེ་མདོ་སྨད་དེ་ནས་དེ་ན་ཙོགས་ལ་ཨི་ང་ཏང་ལྷ་ས་ཕྱོགས་སེ་སྐོར་ཡུལ་ལི་དབུས་ཕྱོགས་ལ་དེ་ཙོགས་ལ་དེ་ནས་ཕྱོགས་མང་པོ་ཨ་དེ་ནས་སྟོད་སྨད་ཚང་མ་དེ་ནས་ཡུལ་དར་སྲོལ་ཆེན་མོ་ཡོད་ཅེ་འདུག་ག་ལ་ལེ། ད་སོ་ནམ་པ་ཡ་ཞིང་པ་པ་ཀུན་ནས་དེ་ནས་ད་ལས་འགོ་བཙུགས་དང་དེ་ནས་ཨི་ཟུག་པོ་ཡིན་ཀྱག། ད་འགོ་བཙུགས་ཅེས་སེ་དེ་ནས་སྲོལ་ཙོགས་པོ། ད་དེ་བོ་ཁྱེར་ཏེ་བོན་པོ་གུན་ནས་དེ་ནས་ཁོང་སྐར་རྩིས་པ་གུན་ནས་གཟའ་དང་སྐར་མ་གུན་ལ་དེ་ནས་བརྟག་དཔྱད་མཛད་དེ་ད་ད་ལོ་འཕྲོད་ཅེས་ག་ཟུག་ཞིག་འདུག་མི་འདུག་དེ་ཚང་མ་བརྟག་དཔྱད་མཛད་དེ། དེ་ནས་ད་དེ་བོ་དེ་ནས་ལོ་གཅིག་གི་དེ་མགོ་མའི་དེ་ནས་ཞག་པོ་དེ་ནས་འགོ་བཙུགས་ཅེས་སེ་ཞིང་པ་པའི་ལས་འགོ་བཙུགས་ཅེས་སེ་དེ་དགའ་སྟོན་ཅིག་དེ་ནས་གྱུར་ཏེ་ཅེ་འདུག། ད་དེ་བོའང་དེ་ནས་ཁྱེར་ཏེ་ནང་ང་ཏང་དེ་ཞག་ག་དེ་ནས་ད་ང་ཏང་དགོན་པ་ནས་གྲྭ་པ་དེ་ཟུག་གི་ཞུས་ཏེ་དེ་ནས་ང་ཏང་ས་སྐྱ་རེ་ཀ་དེ་ནས་ཆོ་ག་ཕྱག་ལེན་ཅི་མཛད་ཅེས་ཡོད་ནང་བཀྲ་ཤིས་པའི་དེ་ཟུག་དེ་ཟུག་མཛད་དེ་དེ་ནས་མི་བོ་ནས་དེ་ནས་ད་གོས་ལག་སོ་མ་དེ་ཟུག་གོན་ཏེ་དེ་ནས་འོ་ད་ཅི་ཤོག་ང་ཏང་ཆང་ཕུད་འོ་མའི་ཕུད་ཙོགས་ཡ་ཅི་ཞིག་ཡོད་ན་དེ་ཚང་མ་དེ་ནས་ང་ཏང་དཀོན་མཆོག་གསུམ་མ་ཕུལ་ཏེ་ལྷ་ཕུལ་ཏེ་འོ་ཟུག་ཅོ་ཅེས་སེ་དེ་ནས་ལུགས་སྲོལ་ཅིག་དེ་ནས་དེ་ཀ་ནས་དེ་ནས་ང་ཏང་ས་བདག་ནང་དེ་སའི་ལྷ་མོ་ནང་ད་ང་ཏང་ཡུལ་ལྷ་གཞི་བདག་ཅི་ཡོད་ན་ཚང་མ་དེ་ནས་ཡུལ་ལ་དེ་ནས་ང་ཏང་ནད་ནང་དེ་ཟུག་ད་ང་ཏང་རྩྭ་ནང་དེ་ཟུག་མ་བཏང་ཞིག་ཟེར་ཏེ་མ་སལ་ཅིག་ཟེར་ཏེ་དེ་ནས་ཞུ་ཅེས་དེ་ནས་དེ་ཙོགས་སེ་དེ་ནས་རྩི་སྟངས་སེ་དེ་ལུགས་སྲོལ་ཅིག་དེ་ནས་དར་ཁན་ཡིན་ཅེ་འདུག། དེ་བོ་ལ་ཁྱེར་ཏེ་ནང་དེ་ནས་ད་སོ་ནམ་ལོ་གསར་ཞུས་ཏེ་དེ་བོ་ཁྱེར་ཏེ་ཞུ་རུག་ཡ་ལེ། དེ་སའི་ལྷ་མོ་ནང་ད་ང་ཏང་ཡུལ་ལྷ་གཞི་བདག་ཅི་ཡོད་ན་ཚང་མ་དེ་ནས་ཡུལ་ལ་དེ་ནས་ང་ཏང་ནད་ནང་དེ་ཟུག་ད་ང་ཏང་རྩྭ་ནང་དེ་ཟུག་མ་བཏང་ཞིག་ཟེར་ཏེ་མ་སལ་ཅིག་ཟེར་ཏེ་དེ་ནས་ཞུ་ཅེས་དེ་ནས་དེ་ཙོགས་སེ་དེ་ནས་རྩི་སྟངས་སེ་དེ་ལུགས་སྲོལ་ཅིག་དེ་ནས་དར་ཁན་ཡིན་ཅེ་འདུག། དེ་བོ་ལ་ཁྱེར་ཏེ་ནང་དེ་ནས་ད་སོ་ནམ་ལོ་གསར་ཞུས་ཏེ་དེ་བོ་ཁྱེར་ཏེ་ཞུ་རུག་ཡ་ལེ། ད་དེ་ནས་ང་ཏང་རྒྱལ་པོ་ལོ་གསར་ཞུ་ཁན་ཅིག་ཡང་ད་ཅི་སྔོན་ལ་ང་ཏང་ཞུས་ཀྱག། དེ་ནས་རྒྱལ་པོ་ལོ་གསར་ཟེར་ཁན་བོ་ཀ་ནས་འགོ་བཙུགས་ཀྱག། དེ་ནས་དེ་བོ་ནང་དེ་ནས་ང་ཏང་ཡང་ ཧོར་ཟླ་ཟེར་ཏེ་ཏེ་ནེ་ང་ཏང་བོད་ཟླ་ཧོར་ཟླ་ཟེར་ར་ཙོགས་ལ་ཏེ་ནེ་ཧོར་ཟླ་ཟེར་ཁན་བོ་ཏེ་ནེ་ཀ་ནེ་ཡོངས་ཀྱག། ཏེ་ནེ་ཧོར་ཟླ་ཟེར་ཏེ་ཏེ་ནེ་རྩི་ཅེས་སི་ལུགས་སྲོལ་བོ་ཅི་ནོག། འོ་ཏེ་བོ་ཅིག་ཏེ་ནེ་ང་ཏང་རྒྱལ་པོ་ལོ་གསར་ནང་ཧོར་ཟླའི་བར་ལ་ཏེ་ནེ་ཅི་འབྲེལ་འདུག། ཏེ་བོ་ཅིག་ང་ཏང་ཏེ་ནེ་ཧ་གོ་ཅེས་སི་འབད་བརྩོན་ཞུ་ཡིན། ཏེ་ནེ་ད་བོད་ལ་ཏེ་ནེ་བརྒྱ་ཕྲག་བརྒྱད་པ་ཚུགས་པ་ཏེ་ནེ་བརྒྱད་པའི་བན་ཅིག་ཏེ་ནེ་ང་ཏང་མཇུག་ཡ་བརྒྱ་ཕྲག་དགུ་པ་ཟེར་ན་འགྲིག་ང་ཏེ་ནེ་བརྒྱ་ཕྲག་དགུ་པའི་ཙོགས་ཤིག་ཚུགས་པ་ཏེ་ནེ་ང་ཏང་བོད་ཁོ་རང་ཏེ་ནེ་རྒྱལ་པོ་ཏེ་ནེ་འོ་ནེ་ཏེ་ནེ་དབང་མཛད་དེ་བོད་ཡོངས་རྫོགས་ལ་ཏེ་ནེ་བོད་ཆེན་མོ་ནོག་པ་ཏེ་བོད་ཆེན་མོ་ཚང་མ་ལ་ཏེ་ནེ་བོད་རང་རྒྱལ་པོ་གུན་ནི་ཏེ་ནེ་དབང་བསྒྱུར་རད་ཀྱག། ད་བརྒྱ་ཕྲག་དགུ་པའི་དཀྱིལ་ཙམ་ཞིག་ནེ་ཏེ་ནེ་ང་ཏང་ཅི་ཤོག་བོད་ལ་ད་རྒྱལ་རྒྱུད་པའི་ནང་ཏེ་ནེ་གླང་དར་མ་ཟེར་ཁན་ནི་ཏེ་ནེ་རྒྱལ་པོ་ཞིག་བྱུང་ཀྱག་པ། ཏེ་ནེ་ཀ་བོ་ཁྱེར་ཏེ་ན་བོད་རེ་རྒྱལ་རབས་སི་ནང་རྒྱལ་པོ་ཏེ་ནེ་43པ་བོ་ཨིན་ནོག། སོང་པ་སང་ཏེ་ནེ་གླང་དར་མ་འུ་དུམ་བཙན་ཞུ་ཁན་བོ་ཁྱེར་ཏེ་ན་ཏེ་ནེ་མ་རྒྱལ་པོ་རྩོག་པོ་ཞིག་བོད་རེ་རྒྱལ་རབས་སི་ནང་ཡོངས་ཀྱག། ཏེ་ནེ་ཀ་བོའི་བཞག་སྟེ་ཏེ་ནེ་བོད་པོ་ཚང་མ་ཏེ་ནེ་དུམ་བུ་དུམ་བུ་ཏེ་ནེ་བུད་སོང་ཀྱག། གླང་དར་མ་ཤི་སྟེ་སྟིང་ནེ་ད་བོད་ལ་ཏེ་ནེ་བོད་ཡོངས་རྫོགས་ལ་དབང་བསྒྱུར་ཁན་ནི་རྒྱལ་པོ་མེད་ད་ལ་ཏེ་ནེ་ལོ་ཧ་ལམ་400ཞིག་ཏེ་ནེ་ལུས་སོང་ཀྱག་ཞུ་ནོག། སོང་པ་སང་ཏེ་དུས་ལ་ད་བོད་པོ་ཁྱེར་རེ་དུམ་བུ་དུམ་བུ་བུད་དེ་ཡོད་ད་ནང་ཏེ་ནེ་སྟོད་ཁོ་རང་སྨད་ཏེ་ན་ཙོགས་ལ་ཏེ་ནེ་ད་ཨ་མདོ་ཟེར་ར་ཙོགས་ཏེ་ནེ་དབུས་གཙང་ཟེར་ར་ཙོགས་ཏེ་ཡུལ་སོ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 ་ཏེ་ནེ་རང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 ་རྒྱལ་པོ་བིངས་ཏེ་རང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 ་ཡུལ་ཆུང་ཆུང་ནི་ནང་རྒྱལ་པོ་བཅོས་ཏེ་རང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 ་ཚུལ་ལས་ཀ་ཏེ་ནེ་ལོ་གསར་རང་ཏེ་ནེ་འདྲ་མིན་ཞིག་ཏེ་ནེ་རྩིན་འདུག་གེ་ཀྱག། ད་སོང་པ་སང་ཏེ་ཀ་ནེ་ཏེ་ནེ་ལོ་400ཞིག་ལུས་ཏེ་ཏེ་ནེ་བརྒྱ་ཕྲག་དགུ་པ་ནེ་བཏང་སྟེ་ད་བརྒྱ་ཕྲག་13པ་ཙོགས་ཤིག་ཚུགས་པ་ཏེ་ནེ་ད་1200ཐལ་ཞིག་གི་དུས་ལ་ཏེ་ནེ་ཧོར་དམག་ཏེ་ནེ་ཡོངས་ཀྱག། བོད་ལ་ཏེ་ནེ་ཧོར་ཇིང་གིར་རྒྱལ་པོ་ཞུ་ཁན་བོ་ཏེ་ནེ་ཏེའོས་ཏེ་ནེ་བོད་ལ་དམག་བཏང་སྟེ་བོད་རེ་ཏེ་ནེ་མི་ཉག་ཕྱོགས་ལ་ཏེ་ནེ་དམག་བཏང་སྟེ་ཏེ་མི་ཉག་སི་ཏེ་ནེ་རྒྱལ་པོ་ཏེ་ནེ་རྒྱལ་ཐོག་དགུ་པ་བོ་ཏེ་ནེ་རྡོ་རྗེ་དཔལ་ཞུ་ཁན་བོ་ཏེ་ནེ་ཀ་བོ་ཁྱེར་ཏེ་ཁོང་ནེ་ཧོར་རེ་སྐད་དེ་ན་ཏེ་ནེ་ཐོ་ཅལ་བཞི་ཏུར་གུ་ཏ་གན་ཟེར་ཁན་ཅིག་ཏེ་ནེ་ཁོང་ཧོར་སྐད་ཡ་ང་ཏང་ཅི་ཤོག་ད་འོ་ཏེ་ཧོར་སྐད་རེ་ན་ཏེ་ཟུག་ཞུ་རུ། ད་སོང་པ་སང་ཧོར་ཇིང་གིར་རྒྱལ་པོ་སེ་ཏེ་ནེ་ང་ཏང་བོད་རེ་མི་ཉག་གི་རྒྱལ་ཐོག་དགུ་པ་ཏེ་ནེ་རྡོ་རྗེ་དཔལ་ཞུ་ཁན་བོ་ཏེ་ནེ་དམག་བཏང་སྟེ་སད་ཀྱག། སད་དེ་ནང་ཏེ་ནེ་ཁོང་ཏེ་ནེ་མི་ཉག་ནང་གཙོས་པའི་ཏེ་ནེ་བོད་རེ་ཡུལ་ཚང་མ་ཏེ་ནེ་ཁོང་ནེ་དབང་བསྡུས་པ་སང་ཏེ་ནེ་ཏེའོ་དམག་ག་ཁྲངས་ཀ་ནེ་ཏེ་ནེ་ཏེ་ཚུལ་བའི་ཀ་ཁོང་ནེ་ཏེ་ནེ་ད་ཏེ་ང་ཏང་ག་ག་སྐྱིད་སྐྱིད་ཙོགས་པེ་ན་ཏེ་ནེ་ཧོར་ཟླ་དང་པོ་ཟེར་ཀ་ནེ་ཏེ་ནེ་ཏེ་སྲོལ་བོ་ཏེ་ཀ་ནེ་ཁོང་ནེ་འགོ་ཚུགས་ཁན་ཅིག་འདུག། ཏེ་རུ་ཏེ་ནེ་ཁོང་ད་དང་པེ་ན་ཏེ་ནེ་ཁོང་ལོ་གསར་ཙོགས་བཅོས་ཏེ་ཏེ་ནེ་ཏེ་ཀ་ནེ་ཏེ་ནེ་ཏེ་ན་ཧོར་ཇིང་གིར་རྒྱལ་པོའི་ཏེ་ནེ་ཕྲུ་གུ་སྲས་པོ་ཏེ་ནེ་ཧུ་པི་ལི་སེ་ཆེན་ཧན་ཟེར་ཏེ་ཏེ་ནེ་ཁོང་ཏེ་ནེ་ཏེ་སྲས་པོ་ཏེ་ནེ་ཇིང་གིར་རྒྱལ་པོའི་ཕྲུ་གུས་ཏེ་ནེ་དབང་བསྒྱུར་བའི་སྐབས་ལ་ཏེ་ནེ་བོད་ལ་ཏེ་ནེ་ང་ཏང་ས་སྐྱ་ཏེ་ནེ་ང་ཏང་འགྲོ་མགོན་ཆོས་རྒྱལ་འཕགས་པ་ཞུས་ཏེ་ཏེ་ནེ་མ་སྐྱེས་བུ་དམ་པ་སྐད་གྲགས་ཆེན་མོ་ཞིག་ཕེབས་ཀྱག། ཏེ་ནེ་ཁོང་ཏེ་ནེ་བླ་མ་ཆེན་མོ་ཞིག་ཏེ་ནེ་སྐད་གྲགས་ཆེན་མོ་ཞིག་ཨིན་ན་ནང་ཏེ་ནེ་འི་ཧོར་རེ་རྒྱལ་པོ་གུན་ནེ་ཏེ་ནེ་ཁོང་ཀ་ནེ་ཏེ་ནེ་ད་གསང་སྔགས་སི་ཏེ་ནེ་ཆོས་དབང་ཞུ་བ་མཛད་ཀྱག། ཏེ་ནེ་དབང་ཞུས་ཏེ་ཏེ་ཀ་ནེ་ཏེ་ནེ་དབང་ཐེངས་མ་གཅིག་གཉིས་གསུམ་ཏེ་ནེ་དབང་ཐེངས་མ་གསུམ་ཞུས་ཏེ་ཏེ་དུས་ལ་ཏེ་ནེ་ཁོང་ནེ་ཏེ་དབང་ཡོན་ལ་ཏེ་ནེ་བོད་པོ་ཁྱེར་རེ་ཏེ་ནེ་ལོགས་ཏེ་ཏེ་ནེ་ས་སྐྱའི་ཏེ་ནེ་འགྲོ་མགོན་ཆོས་རྒྱལ་འཕགས་པ་ལོགས་ཏེ་ཕུལ་ཀྱག། དབང་ཡོན་ལ་ཏེ་ནེ་བོད་པོ་ལོགས་ཏེ་ཕུལ་ལ་ནང་ཏེ་ནེ་ཏེ་དུས་ལ་ཏེ་ནེ་ས་སྐྱ་པའི་ཏེ་ནེ་དབང་ཧྲུལ་ལེ་དུས་ལ་ཏེ་ནེ་ཧོར་རེ་འདོད་པ་ནང་བཞིན་ཏེ་ནེ་ང་ཏང་བོད་ཟླ་ཟེར་རེ་མ་ཞུ་བ་ལ་ཏེ་ནེ་ཧོར་ཟླ་ཟེར་ཏེ་ཟླ་12པོ་ལ་བོད་ཟླ་དང་པོ་གཉིས་པ་གསུམ་པ་ཟེར་རེ་མ་ཞུ་བ་ལ་ཏེ་ནེ་ཧོར་ཟླ་དང་པོ་གཉིས་པ་གསུམ་པ་ཟེར་ཏེ་རྩི་ཅེས་པོ་ཏེ་ནེ་ཏེ་ཧོར་རེ་དབང་བཞག་སྟེ་ཏེ་ཟུག་ཏེ་ནེ་མགོ་མ་རྩི་སྲོལ་ཏེ་ཟུག་ཞིག་དར་པ་སང་ཏེ་ཀ་ནེ་བཟུང་ཏེ་ནེ་ཧོར་ཟླ་ཟེར་ཏེ་རྩི་ཅེས་སི་ལུགས་པོ་དར་ཀྱག། ཏེ་ནེ་ཏེ་བོ་ལ་ཏེ་ནེ་ད་ཏེ་རྒྱལ་པོའི་ད་ལུགས་སི་རྩི་སྟངས་ནང་ལོ་གསར་བོ་བཏང་སྟངས་པོ་སོང་པ་སང་ཏེ་ལ་ཏེ་ནེ་རྒྱལ་པོ་ལོ་གསར་ཟེར་ཏེ་ ཐོགས་ཁན་ཨིན་ཅི་དུག། སོང་པ་སང་ཏེ་བོ་ལ་ཏེ་ནེ་རྒྱལ་པོ་ལོ་སར་འོ་ཏེ་ཞུ་རུག་ཡ་ལེ། ཏེ་ནེ་ཧོར་ཟླ་རྩི་སྟངས་བོའང་ཏེ་ནེ་འོ་ཏེ་ཧོར་རི་རྒྱལ་པོ་ཇིང་གིར་རྒྱལ་པོའི་ཧོར་ཇིང་གིར་རྒྱལ་པོའི་ཏེ་ནེ་དབང་ངི་བཞག་སྟེ་ཏེ་ནེ་ཁོང་ནེ་ཧོར་ཟླ་ཟེར་ཏེ་རྩི་བཅུག་སྟེ་འོ་ཏེ་ཨིན་ཙོགས་ཡ་ལེ། ཏེ་ནེ་ཏེ་བོ་ཁྱེར་ཏེ་ཧོར་ཟླ་ཞུ་ཁན་བོ་ནང་ཏེ་ནེ་རྒྱལ་པོ་ལོ་སར་རི་འབྲེལ་བོ་ཨིན་ནོག་ཡ་ལེ། ད་ལ་དྭགས་སི་ལོ་སར་ཞུ་ན་ཏེ་ནེ་ད་ལ་དྭགས་སི་ལོ་སར་བོ་ལ་ཏེ་ནེ་ང་ཏང་བཤད་སྟངས་ཏེ་ནེ་སྣ་ཚོགས་ཤིག་ཡོད་དེ་ནོག། ཏེ་ནེ་མང་པོ་ཞིག་གི་ཞུ་ཅེས་ལ་ཏེ་ནེ་སྔན་མ་ང་ཏང་ལ་དྭགས་སི་ལོ་སར་བོའང་ཏེ་ནེ་བོད་དི་ལོ་སར་ནང་ཙོགས་ལ་བོད་ཟླ་དང་པོའི་ཏེ་ནེ་ཚེས་ལ་ཏེ་ནེ་ང་ཏང་རྩི་ཅེས་སི་ལུགས་སྲོལ་བོ་ཡོད་དེ་ནོག་ཞུ་ནོག། ད་བོད་ཟླ་དང་པོ་ཞུ་ནའང་ཡ་ཧོར་ཟླ་དང་པོ་ཞུ་ནའང་ད་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་གྱུར་ཏེ་ཏེ་ནེ་བོད་ཟླ་11པའི་ནང་བཏང་ཅེས་རྩི་ཅེས་ཏེ་ནེ་འགོ་འཛུགས་སོང་ཀྱག་ཞུས་ཏེ་ཅིག་ཞུ་ནོག། ད་བོད་ཟླ་11པའི་ཚེས་ལ་རྩི་ཅེས་པོ་ཏེ་ནེ་ང་ཏང་ཡང་བཤད་ཚུལ་སྣ་ཚོགས་ཤིག་ཡོད་དེ་ནོག། དཔེར་ན་ཏེ་ན་བོ་དཔེ་ཅིག་ཅིག་ཏེ་ནེ་ང་ཏང་རྒྱལ་པོ་འཇམ་དབྱངས་རྣམ་རྒྱལ་ལི་སྐུ་དུས་ལ་ཏེ་ནེ་རྒྱལ་པོ་འཇམ་དབྱངས་བལ་ཏི་སྟན་ལ་ཏེ་ནེ་དམག་ཁྱེར་ཅེས་སི་བཞག་སྟེ་ཏེ་ནེ་སྐར་རྡོ་དམག་ཁྱེར་ཅེས་སི་བཞག་སྟེ་ཏེ་ནེ་ཟླ་བ་གཉིས་སྔན་ལ་བསུས་ཏེ་ཏེ་ནེ་ལོ་སར་བོ་རྩིས་ཀྱག། ཏེ་ནེ་ཏེ་ཀ་ནེ་ཏེ་ནེ་ལོ་སར་བོ་ཏེ་ན་ཏེ་ནེ་11པའི་ཚེས་ན་རྩི་ཅེས་པོ་ཏེ་ནེ་རང་འཇགས་ལུས་སོང་ཀྱག། ཏེ་ཀ་ནེ་ཏེ་ནེ་མར་གྱུར་ར་ལུས་སོང་ཀྱག་ཟེར་ཁན་ཅིག། སོང་པ་སང་ཏེ་ཀ་ནེ་བ་ཏེ་ནེ་ལ་དྭགས་པའི་ལོ་སར་བོ་ཏེ་ནེ་བོད་ཟླ་11པའི་ནང་རྩི་ཅེས་འགོ་བཙུགས་སོང་ཀྱག་ཟེར་ཁན་བོ་ཞུ་སྟངས་ཅིག་ཨིན་ནོག་ལ་ལེ། ད་ཏེ་བོ་ལའང་ཏེ་ནེ་ད་ང་ཏང་ཅི་ཤོག་ད་ལོ་སར་བོ་ཁྱེར་ཏེ་ནང་རྩིས་ནང་ཏེ་ནེ་སྐར་རྩིས་ཏེ་ཟུག་ནང་ང་ཏང་འབྲེལ་ཏེ་ཡོད་ཁན་ཅིག་ཨིན་པ་སང་ཏེ་ནེ་ཞག་སྐར་མ་ཟླ་ལོ་ཏེ་ནེ་ང་ཏང་ལྟས་ཏེ་ཏེ་ནེ་རྩི་ཅེས་ཤིག་ཨིན་པ་སང་ཏེ་བོ་ཀ་ཏེ་ནེ་རྩིས་པོ་ལའང་ཏེ་ནེ་ང་ཏང་སྐར་རྩིས་ནང་ནག་རྩིས་ཞུས་ཏེ་ཏེ་ན་ཙོགས་ལ་ཏེ་ནེ་ང་ཏང་འོ་ཏེ་ཙོགས་ད་རྩིས་སི་ལུགས་མང་པོ་ཞིག་ཡོད་པ་སང་ཏེ་ནང་ནེ་ཏེ་ནེ་ཀ་ཕྱོགས་པོ་ཨིན་ནོག་ཞུས་ན་ཏེ་ནེ་ང་ཏང་ལ་དྭགས་སི་ཏེ་ནེ་སྔ་ནེ་ཏེ་ནེ་མཁས་པ་ཏེ་ནེ་དཔེར་ན་སྐུ་ཞབས་ཏེ་ནེ་འཆི་མེད་རྣམ་རྒྱལ་ཞུ་ཁན་ནི་ཏེ་ནེ་ཁོང་ཏེ་ནེ་ལ་དྭགས་སི་ལོ་སར་བོ་ཁྱེར་རེ་ནག་རྩིས་སི་ལུགས་པོ་ཨིན་ནོག་ཞུ་རུག་ག་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ནག་རྩིས་སི་ལུགས་ཨིན་ནོག་ཞུ་ཁན་བོ་ལ་ཏེ་ནེ་ང་ཏང་ཨ་བ་བཀྲ་ཤིས་རབ་རྒྱས་ལ་དྭགས་སི་ཏེ་ནེ་མཁས་པ་མ་ཡང་རྙིང་པའི་ནང་ནེ་ཏེ་ནེ་མཁས་པ་ཆེན་མོ་ཞིག་རྩིས་ནོག། སོང་པ་སང་ཨ་བ་བཀྲ་ཤིས་རབ་རྒྱས་སི་ཏེ་ནེ་ཁོང་རྩོམ་མི་ན་ཏེ་ནེ་ཏེ་བོ་ཞུས་ཏེ་དུག། ཏེ་ནེ་ལ་དྭགས་སི་ཏེ་ནེ་ལོ་སར་བོ་ཁྱེར་ཏེ་ནང་ནག་རྩིས་སི་ལུགས་ཨིན་ཁན་བོ་ཨ་བ་བཀྲ་ཤིས་རབ་རྒྱས་སི་ཡང་ཏེ་ནེ་ཁས་ལེན་དུག། ཏེ་ནེ་ཨ་བ་བཀྲ་ཤིས་རབ་རྒྱས་སི་ཏེ་ནེ་ལ་དྭགས་སི་ཏེ་ནེ་ལོ་སར་བོ་ཁྱེར་ཏེ་ནང་ཕྱི་ནང་གཉིས་ལ་སྦྱར་ཏེ་ཀ་ཟུག་ཞུ་རུག་ཟེར་ན་ཏེ་ནེ་ཕྱི་ལྟར་ན་ཏེ་ནེ་ནག་རྩིས་པའི་ལོ་འགོ་རྩི་ཚུལ་ནང་ཙོགས་ཨིན་ནོག། ཏེ་ནེ་ཙོགས་ལ་ཏེ་ནེ་ནང་ལྟར་ན་ཏེ་ནེ་བདེ་མཆོག་འཁོར་ལོ་སྡོམ་པའི་ལོ་འགོ་རྩི་ཚུལ་ནང་མཐུན་ཏེ་ཨིན་ནོག་ཞུས་ཏེ་དུག་ག་ལ་ལ་དྭགས་སི་ལོ་སར་བོ། ཏེ་ནེ་ཡང་ཏེ་ནེ་སྤེ་ར་ཁག་ཅན་ཅིག་ཨ་བ་བཀྲ་ཤིས་རབ་རྒྱས་སི་ཏེ་ནེ་ལ་དྭགས་སི་ལོ་སར་བོ་ཁྱེར་ཏེ་ནང་ད་ཕྱི་ནང་གསང་གསུམ་མ་ཏེ་ནེ་སྦྱར་ཏེ་ཅིག་ཞུ་བ་མཛད་དེ་དུག། ཕྱི་ནང་གསང་གསུམ་མ་སྦྱར་ཏེ་ཀ་ཟུག་ག་བཤད་དེ་དུག་ཟེར་ན་ལ་དྭགས་སི་ལོ་སར་བོ་ཏེ་ནེ་ཕྱི་ནང་གསང་གསུམ་མ་ཨ་བ་བཀྲ་ཤིས་རབ་རྒྱས་སི་ཀ་ཟུག་ག་སྦྱར་ཏེ་དུག་ཟེར་ན་ཕྱི་ལྟར་ན་ལ་དྭགས་པ་ཚང་མའི་ཐུན་མོང་མ་ཡིན་པའི་ལོ་སར་ཨིན་ནོག། ནང་ལྟར་ན་མངོན་ཤེས་བཤད་པའི་ནག་རྩིས་པའི་ལོ་སར་ཨིན་ནོག། ཏེ་ནེ་གསང་བ་ལྟར་ན་དཔལ་བདེ་མཆོག་འཁོར་ལོ་སྡོམ་པའི་ལོ་སར་ཨིན་པ་ཏེ་ནེ་ངོས་འཛིན་མཛད་དགོས་ས་ནོག་ཞུས་ཏེ་དུག་ཅིག། ཏེ་ནེ་གཉིས་པ་ཡང་ཨ་བ་བཀྲ་ཤིས་རབ་རྒྱས་སི་ལ་དྭགས་སི་ལོ་སར་བོ་ཁྱེར་ཏེ་ནང་ཏེ་ནེ་ཅི་ཤོག་ད་ང་ཏང་ནག་རྩིས་སི་ལུགས་ཨིན་ཁན་བོ་ཏེ་ནེ་བདེ་མཆོག་འཁོར་ལོ་སྡོམ་པའི་ལུགས་ཨིན་ཁན་བོ་བཞག་སྟེ་ཏེ་ནེ་ཏེ་བོ་ཁྱེར་ཏེ་ལ་དྭགས་པ་ཚང་མས་ཅི་ཤོག་ད་མ་ནེ་ཁག་ཅན་ཅོས་ཏེ་ང་ཏང་ཡུ་ཏེ་ལུགས་པོ་ནང་བཞིན་ཨིན་ཁན་ཅོས་ཏེ་རྩི་དགོས་ས་ནོག་ཞུས་ཏེ་དུག། ཀ་ཟུག་ཁོང་ཏེ་ནེ་ཅིག་ནི་ང་ཏང་ཏེ་རྒྱུ་མཚན་ཅི་དྲངས་ཏེ་དུག་ཟེར་ན་ཨ་བ་བཀྲ་ཤིས་རབ་རྒྱས་སི་ཏེ་ནེ་ཅིག་ནི་ཏེ་ནེ་ང་ཏང་འི་ལ་དྭགས་སི་ན་བདེ་མཆོག་འཁོར་ལོ་སྡོམ་པའི་ཏེ་ནེ་ང་ཏང་ལུགས་པོ་ཁྱེར་ཏེ་ནང་དགེ་ལུགས་ནང་ཏེ་ནེ་འབྲུག་པ་བཀའ་བརྒྱུད་རི་ནང་སྔན་མ་ནེ་ཏེ་ནེ་དར་ཏེ་ཡོད་དེ་ནོག། ཏེའི་སྒོ་ནེ་ཏེ་ནེ་ཅི་ཤོག་ད་ང་ཏང་ཆོ་ག་ཕྱག་ལེན་ནང་ དེ་ནས་60མ་དེ་ཟུག་ཕུལ་ཅེས་སི་དེ་ནས་ལུགས་སྲོལ་ཡོད་དེ་ཡིན་ནོག་ཞུས་ཏེ་འདུག་ག་ལེ། སོང་པ་སང་དེ་ནས་གཅིག་དེ་བོ་དེ་ནས་གཉིས་པ་ང་ཏང་ད་ཨི་ཟུག་གི་ཙོགས་པ་ཅི་ཤོག་གོ། ང་ཏང་གངས་རིན་པོ་ཆེ་ང་ཏང་བདེ་མཆོག་འཁོར་ལོ་སྡོམ་པའི་དེ་ནས་ཕོ་བྲང་ཡིན་ནོག་ཞུས་ཏེ་ང་ཏང་ཚང་མས་བཤད་དེ་འདུག་ག་ནོག་པ། སོང་པ་སང་གངས་རིན་པོ་ཆེ་བོ་ཁྱེར་ཏེ་ནང་སྔན་མ་ལ་དྭགས་པའི་དེ་ནས་རྒྱལ་པོའི་སྐུ་དུས་ལ་དེ་ནས་དེ་ཚུགས་པ་དེ་ནས་ལ་དྭགས་སི་ས་མཚམས་ཡིན་པ་སང་ན། དེ་ཟ་ནས་དེ་ནས་ང་ཏང་མན་སེར་ཟེར་ཞུས་ཀ་ནས་དེ་ནས་གྲོང་གསེབ་ཅིག་ཁྱེར་ཏེ་ནང་གངས་རིན་པོ་ཆེ་མཆོད་མེ་ཕི་ཡ་ལ་དྭགས་པ་ལོགས་ཏེ་ང་ཏང་སོག་པོ་དགའ་ལྡན་ཚེ་དབང་དམག་ཟ་ནས་དེ་ནས་སྟིང་མོ་ནས་ཐག་གཅོད་སལ་ཟ་ནས་དེ་ནས་དེའོ་ང་ཏང་ལ་དྭགས་པ་དེ་ནས་མན་སེར་རི་ཡུལ་བོ་སལ་ཏེ་མཆོད་མེ་ཕི་ཡ་སལ་ཏེ་ཡོད་པིན། སོང་པ་སང་གཅིག་དེའོ་ནང་དེ་ནས་གཉིས་པ་ང་ཏང་དེ་ནས་ལ་དྭགས་ཁོ་རང་ངང་དེ་ནས་ཡི་དམ་འཁོར་ལོ་སྡོམ་པའི་གནས་མཆོག་ལྷ་རི་དཀར་པོ་ཞུས་ཏེ་ང་ཏང་ཡོད་དེ་ནོག། འོ་དེ་བོ་ལ་དེ་ནས་དཔེ་དེ་ང་ཏང་ཅི་ཞོག་ད་སྐོར་བ་ཐེངས་13བཏང་ན་གངས་རིན་པོ་ཆེ་སྐོར་བ་གཅིག་བཏང་མཁན་ནང་ཙོགས་ཡིན་ཟེར་ཏེ་ང་ཏང་ཟེར་སྲོལ་ཅིག་ཡོད་ཅེས་འདུག་ལགས་ཟེར་ན། སོང་པ་སང་དེ་བོ་ནང་བཞིན་དེ་ནས་ལ་དྭགས་པའི་ལོ་སར་ལ་དེ་བོ་ཅི་ཕི་ཡ་ཟེར་ཏེ་ནོག་ཟེར་ན་ལ་དྭགས་པའི་ལོ་སར་བོ་ལ་དེ་ནས་སྣང་ཆུང་བཏང་ཅེས་སི་དེ་ནས་ནོར་འཁྲུལ་བོ་མི་ཡོང་ཅེས་སི་ཕི་ཡ་དེ་ནས་བོར་ཏེ་ཡིན་ནོག་དེ་བོ་གསུངས་ཏེ་ཡིན་ནོག་ཞུ་རུ་ཁ་ལ་ལེ། སོང་པ་སང་ད་དོན་དག་པོ་དེ་ནས་ལ་དྭགས་སི་ལོ་སར་བོ་ཨ་བ་བཀྲ་ཤིས་རབ་རྒྱས་སི་དེ་ནས་བདེ་མཆོག་འཁོར་ལོ་སྡོམ་པ་ནང་འབྲེལ་ཏེ་ཡོད་མཁན་མ་ནས་ཁག་ཆེན་མོ་ཡིན་མཁན་ཅིག་དེ་ནས་དེ་ཟུག་ག་ཁོང་གསུངས་འདུག། སོང་པ་སང་ད་ལ་དྭགས་སི་ལོ་སར་བོ་ཁྱེར་ཏེ་ནང་དེ་ནས་དེ་ཟུག་ཞིག་དེ་ནས་ཁོང་ཁག་ཅན་བཅོ་མཛད་དེ་དེ་ནས་མོལ་ཏེ་འདུག་ག་ལ་ལེ། དེ་ནས་ད་ང་ཏང་ལ་དྭགས་སི་ན་དེ་ནས་མི་གུན་ནང་དེ་ནས་ལྷ་ནང་མིའི་བར་ལ་དེ་ནས་ང་ཏང་འབྲེལ་མ་ཆེན་མོ་ཞིག་ཡོད་མཁན་བོ། དེ་ནས་ང་ཏང་ཡུལ་ཡུལ་ལེ་དེ་ནས་ང་ཏང་མགོ་གུན་ལ་དེ་ནས་ལྷ་ཐོ་ཟེར་ཏེ་དེ་ནས་ང་ཏང་ཡོང་ནོག་པ། དེ་བོ་སོལ་ཅེས་སི་དེ་ནས་སྲོལ་ཅིག་དེ་ནས་དག་སང་ཡོད་དེ་ནོག། མ་ནས་སྔན་ཅིག་ནས་ཕར་ལ་ཡོད་དེ་ཅི་དོ། སོང་པ་སང་དེ་སོལ་ཅེས་སི་སྲོལ་བོ་ཁྱེར་ཏེ་ནང་ད་དེ་བོ་ཁྱེར་ཏེ་ང་ཏང་མ་ནས་སྔན་མ་མ་ནས་ད་མ་ནས་མི་གུན་ཁྱི་ར་ཅོན་འདུག་ཟ་ནས་ཡང་ང་ཏང་རི་དྭགས་དེད་དེ་འདུག་ཟ་ནས་དེ་ཙོགས་སེ་མ་ནས་དེ་སང་སྔན་ཅིག་ནས་དེ་ནས་ཡོད་དེ་ཡིན་མཁན་ནས་དེ་ནས་ལུགས་སྲོལ་ཅིག་ཡིན་ཅེས་དོ། ཅི་ཟེར་ན་དེ་ང་ཏང་ད་དག་ས་ལོ་སར་ལ་དེ་ནས་ང་ཏང་བག་ཟན་ལ་སྐྱིན་ཅོ་ནོག་པ། སྐྱིན་ཅོས་ཏེ་དེ་བོ་དེ་ང་ཏང་ཞུ་ཅེས་ལ་ང་ཏང་བག་ཟན་ལ་སྐྱིན་བདུན་ཅོས་ཏེ་དེ་བོ་དེ་ནས་མེ་ཡ་ལྷམས་ཏེ་དེ་ནས་དེ་བོ་ལྷང་སྐྱེ་ཀ་རིགས་ཏེ་དེ་ཟུག་ཅོ་ཅེས་སི་སྲོལ་ཡོད་ཀྱག་པ། ད་དེ་བོ་ཁྱེར་ཏེ་ན་ད་དག་ས་ང་ཏང་སུའི་མཆོད་ཁང་རིག་ག་ནོག་དེ་ཟུག་ཅོས་ཏེ་དེ་བོ་ཅི་ཡིན་ཀྱག་ཟེར་ན་དེ་བོ་ང་ཏང་ད་ལྷ་གུན་ལ་ཕུལ་མཁན་ནི་ཚུལ་ཡིན་ཀྱག་པ། ཅི་ཟེར་ན་སྔན་མ་དེ་ནས་མི་གུན་ཁྱི་ར་ཅོས་ཏེ་ད་ལོ་སར་མ་སླེབས་པའི་སྔན་ལ་དེ་ཙོགས་ཁྱི་ར་བི་ར་བཙོངས་ཏེ་དེ་ཟུག་ཅོས་ཏེ་དེ་ནས་ཤ་ཁྱོངས་ཏེ་ད་དེ་བོ་ཁྱེར་ཏེ་ལྷ་ཕུལ་མཁན་ཅོས་ཏེ་དེ་ཟུག་ཅོས་ཀྱག་པ། འོ་དེ་ཚུལ་བོ་ཁྱེར་ཏེ་ནང་ད་དག་ས་ཚུགས་པ་སླེབས་ཏེ་ཡོད་དེ་ནོག་པ། འོ་དེ་ནོག། དེ་ཡོད་ན་ཙོགས་ལ་དེ་ནས་ང་ཏང་སྔན་མ་དེ་ནས་ལྷ་ཐོ་གུན་ལ་དེ་ནས་ང་ཏང་དམར་མཆོད་བཏང་སྟེ་འོ་དེ་ཙོགས་བཏང་ཅེས་སི་སྲོལ་ཡོད་ཀྱག་པ། དེ་ཚང་མ་ཁྱེར་ཏེ་འོ་དེ་ན་ཚང་མ་གཅིག་གཅིག་ཡིན་ཅེས་དོ། སོང་པ་སང་དེ་ལུགས་སྲོལ་བོ་ཁྱེར་ཏེ་ང་ཏང་ད་འབྲོག་པའི་དེ་ནས་ང་ཏང་སྔན་མའི་ང་ཏི་མི་རིགས་པོ་ཁྱེར་ཏེ་འབྲོག་པའི་ཚུལ་ཙོགས་ལ་འདུག་ཀྱག་པ། ང་ཏང་དེ་ན་ཙོགས་ལ་དེ་ནས་དག་ས་ང་ཏང་ཐུལ་ན་དེ་ནས་ང་ཏང་འབྲོག་པ་ཡོད་དེ་ནོག། དེ་ཙོགས་སེ་དེ་རྒྱུད་ཙེ་ཡང་སླེབས་ཏེ་ཡིན་འགྲོ། འོ་དེ་སོང་པ་སང་དེ་ནས་དེ་བོ་ཡིན་ནོག་ཞུ་རུ་བ། དེ་ན་ཙོགས་ལ་དེ་ནས་ང་ཏང་ཅི་ཤོག་ད་ང་ཏང་ཤུག་པ་སྔོན་པོ་རིགས་དེ་ནས་ང་ཏང་རྩ་ལ་ནོག་པ། དེ་ཟ་ནས་ད་དེ་བོ་ཁྱེར་ཏེ་ནང་ཅི་ནོག་ཟེར་ན་ལོ་སར་ཟ་ནས་དེ་བོ་ཁྱེར་ཏེ་ང་ཏང་དེ་ལྷ་ཐོ་བོ་དེ་ནས་སོ་ཅེས་སི་ཕི་ཡ་ཤུག་པ་དེ་ནས་རྡུགས་ཏེ་ཡ་དེ་ན་ཙོགས་ལ་དེ་ནས་ལྷ་སོ་ཅེས་སི་ཕི་ཡ་དེ་ནས་ང་ཏང་ལྷ་ཐོའི་ཀ་ཤུག་པ་བཏགས་ནོག་དེ་ཕི་ཡ་ཡིན་ཀྱག་པ། དེ་ཞུ་རུ་ག་ལེ། ད་དེ་ནས་ད་དེ་ན་ཙོགས་ལ་དེ་ནས་ང་ཏང་ལྷ་བོ་དེ་ནས་ང་ཏང་ལྷ་བསང་བཏང་སྟེ་དེ་ཟུག་ཅོས་ཏེ་ལྷ་ཐོ་སྤོ་ནོག་ཁྲུས་བཏང་ནོག་དེ་ཟུག་ཅོས་ཏེ་འོ་དེ་བོ་ཚང་མ་ཁྱེར་ཏེ་དེ་ནས་ང་ཏང་སྔན་མ་ནས་ཡོང་མཁན་ནི་སྲོལ་ཅིག་ཡིན་ནོག་ཞུ་ཅེས་ཡིན་ཡ་ལ་ལེ། ད་དེ་ན་ཙོགས་ལ་དེ་ནས་ང་ཏང་ཡང་མ་ནས་སྤེ་ར་ཁག་ཅན་ཅིག་ཅིག་ད་སྤྱིར་བཏང་ད་ལོ་སར་བོ་ཁྱེར་ཏེ་ན་ང་ཏང་11པའི་ཚེས་ནས་ཟེར་ར་ནོག་པ། ཡིན་ནའང་ད་ལོ་སར་རེ་ཨི་ཟུག་པོ་ང་ཏང་ཅོ་ཏང་ཅོ་ལུགས་དེ་ནས་ཤུགས་ཙོགས་པོ་མ་ནས་24-25ནས་ང་ཏང་འགོ་བཙུགས་ག་ནོག། དེ་ནས་24-25ནས་ང་ཏང་ཅི་ཟེར་ན་དེ་ནས་འཇམ་མགོན་རྒྱལ་བ་ཙོང་ཁ་པའི་དེ་ནས་ང་ཏང་འཁྲུངས་ཞག་དེ་ནས་ང་ཏང་དེ་ན་ཙོགས་ལ་དེ་ནས་སྐུ་གཤེགས་ཞག་དེ་ནས་ང་ཏང་དགའ་ལྡན་ལྔ་མཆོད་ཞུས་ཏེ། འོ་དེ་དེ་ནས་ཡིན་པ་སང་དེ་ནས་པད་མ་ནས་མཆོད་མེ་ཕུལ་ཏེ་མི་ཚང་མ་པད་མ་ནས་ཀ་ནས་ཀ་རེ་ཟུག་ཅོ་ནོག་པ། ད་དེ་ཁྱེར་ཏེ་ནང་ད་ཨ་བ་བཀྲ་ཤིས་རབ་རྒྱས་སི་ཞུ་ན་དེ་ཁྱེར་ཏེ་དགའ་ལྡན་ལྔ་མཆོད་པོ་ཁྱེར་ཏེ་ནང་དེ་ནས་མ་ནས་གྲུབ་མཐའ་རིས་མེད། དེ་ནས་ང་ཏང་ལ་དྭགས་ཟེར་ན་གྲུབ་མཐའ་ང་ཏང་ཆོས་བརྒྱུད་མང་པོ་ཞིག་ཡོད་དོ་ནོག། སེར་པོ་འབྲུག་པ་བཀའ་བརྒྱུད་པ་ཧ་ལ་རྙིང་མ་ཟེར་ཏེ། དེའོ་མ་ནས་དེ་ཙོགས་སེ་དེ་ནས་འབྲུག་ང་ཏང་ཅི་ཤོག་སེར་འབྲུག་གི་དབྱེ་བ་མེད་ད་ལ་མ་ནས་ཚང་མས་མ་ནས་ལ་དྭགས་ཡོངས་ལ་དེ་ནས་འཇམ་མགོན་བླ་མ་ཙོང་ཁ་པའི་དེ་ནས་དགའ་ལྡན་ལྔ་མཆོད་ཟེར་ཏེ་ཚང་མས་རྩིས་ཅེས་སི་རྩིས་ཏེ་མཆོད་མེ་ཕུལ་ཅེས་སི་སྲོལ་ཡོད་ཟེར་ཏེ་ཨ་བ་བཀྲ་ཤིས་རབ་རྒྱས་སི་ཁོང་དེབ་བི་ནང་བྲིས་མཛད་དེ་འདུག། དེ་ནས་དེའོ་ཁྱེར་ཏེ་ནས་ནང་པ་དེ་ནས་དེ་ནང་ན་ནང་པ་མ་ནས་ཚང་མ་དེ་ནས་ད་གྲུབ་མཐའ་རིས་མེད་སི་ནང་པ་ཚང་མས་དེ་ནས་དེ་འབུལ་ཅེས་སི་སྲོལ་དེ་ནས་པད་མ་ནས་མ་བྱིན་རླབས་ཆེན་མོ་ཞིག་དེ་ནས་ཡོད་དེ་ཡིན་ནོག་ཟེར་འདུག། དེའོ་ཁྱེར་ཏེ་ནང་དེ་ནས་དེའོ་ལ་རྗེས་སུ་ཡི་རང་མི་ཅོ་ཁ་མེད་དེ་ཙོགས་ཤིག་ཡིན་ནོག་ཟེར་ཏེ་ཡང་ཞུས་ཏེ་འདུག། དེ་ན་ཙོགས་ལ་དེ་ནས་ཨ་བ་བཀྲ་ཤིས་རབ་རྒྱས་ཞུས་སྟངས་ནང་བཞིན་བཅོས་ན་དེ་ནས་10པའི་གནམ་གང་ངི་ཞག་གནམ་གང་ངི་ཞག་ཁྱེར་ཏེ་ནང་དེ་ནས་ང་ཏང་དེ་ནས་ཁ་ཅིག་གིས་ཟེར་ན་རྒྱལ་བ་བསོད་ནམས་རྒྱ་མཚོའི་དེ་ནས་འཁྲུངས་ཞག་ཡིན་ནོག་ཟེར་འདུག། དེ་ནས་སོང་པ་སང་ད་ཅི་ནང་མ་ནང་དེ་ནས་ཡུལ་ཁྱེར་ཏེ་ཞག་བཟང་ཅིག་གི་ཡིན་པ་སང་དེ་ཞག་གང་དེ་ནས་ཕི་ཏོག་དེ་ནས་ཅི་ཤོག་ད་མཆོད་མེ་ཕུལ་ཅེས་སི་དེ་ནས་ལུགས་སྲོལ་འདུག། དེའོ་ཁྱེར་ཏེ་ནང་མ་རྒྱལ་ལ་འདུག། དེའོ་བདེ་མོ་འདུག་མོལ་ཏེ་འདུག་ཧ་ལ་ལེ། དེའོ་མ་ན་མཛད་ཅོ་ཤེས་ཤིག་ཡིན་ནོག། དེའོ་ཁྱེར་ཏེ་རྒྱལ་ལ་འདུག་མོལ་འདུག། ད་དེ་ན་ཙོགས་ལ་དེ་ནས་ང་ཏང་མེ་ཏོག་འཕང་ཅེས་སི་ལུགས་སྲོལ་བོ་ཁྱེར་ཏེ་ཡོད་དེ་ནོག་པ། ད་དེ་མེ་ཏོག་འཕང་ཅེས་སི་ལུགས་སྲོལ་བོ་དེ་ནས་ཨ་བ་བཀྲ་ཤིས་རབ་རྒྱས་སི་ཅི་མོལ་འདུག་ཟེར་ན་དེ་ནས་དེའོ་ཁྱེར་ཏེ་ནང་ཅི་ཏང་སྔན་མའི་ལུགས་སྲོལ་ཅིག་ཡིན་ཀྱག་ཞུ་རུ་ག་ལ་ལེ། དེ་བའང་དེ་ནས་ང་ཏང་ད་དཔེ་ཆ་བོ་ནི་ནང་དེ་ནས་ང་ཏང་སྐྱེས་པའི་མདའ་ཟོར་འཕེན་པ་དང་བུ་མོའི་འཕང་ཟོར་འཕེན་པ་ཟེར་མཁན་ཙོགས་དེ་ནས་ཚིག་རིགས་ཡོད་དེ་ནོག། སོང་པ་སང་དེ་བ་བརྟག་དཔྱད་བཅོས་ན་དེ་ནས་རྒྱུ་རྐྱེན་ཕུན་སུམ་མང་པོ་ཞིག་དེ་ནས་རྒྱུ་རྐྱེན་ཚོགས་ཅེས་ཤིག་ཡོད་ཀྱག། དེ་རྒྱུ་རྐྱེན་དེ་མང་པོ་ཞིག་ཚོགས་ས་ནོག། དེ་བོ་ཚོགས་ན་དེ་ནས་དེ་གསུང་མཁན་ནང་བཞིན་དེ་ནས་བསམ་པ་དང་དེ་ནས་བསམ་ཚུལ་མང་པོ་ཞིག་དེ་ནས་འགྲུབ་ཅེས་སི་དེ་ནས་རྐྱེན་ངན་བར་ཆད་རྫོགས་ཅེས་ལ་དེ་ནས་མང་ཉུང་ཅིག་དེ་ནས་དེ་ནང་ནས་ང་ཏང་ཅི་ཤོག་ནུས་པ་ཐོབ་བིང་ང་འགྲོ་ཟེར་མཁན་ཙོགས་དེ་ནས་ཞུ་རུ་ཁ་ལ་ལེ། ད་དེ་ན་ཙོགས་ལ་དེ་ནས་ཨ་བ་བཀྲ་ཤིས་རབ་རྒྱས་སི་ཞུ་ན་དེ་ནས་ལོ་སར་སྐབས་ལ་དེ་ནས་སྔན་མ་ད་རྒྱལ་པོའི་དུས་ལ་ཁྱེར་ཏེ་ང་ཏང་ད་1834དེ་སྔ་ནས་སྤེ་ར་བཏང་ན་ད་དེ་1834ནི་ང་ཏང་འབྲོག་ར་པའི་དམག་ཡོངས་ཀྱག་པ། ད་དོན་དག་པོ་འབྲོག་ར་པའི་དེ་ནས་དམག་མ་ཡོང་སྔན་ལ་དེ་ནས་ལ་དྭགས་སི་ནང་དེ་ནས་རྒྱལ་དུས་ལ་དེ་ནས་སྐུ་དྲག་ཀུན་ནས་དེ་ནས་མཛད་སྒོ་ནང་དེ་ནས་དགོན་པ་ཀུན་ལ་དེ་ནས་ཕྱག་མཛོད་ཀུན་ལ་དེ་ནས་བླ་མ་བོ་ཕྱག་མཛོད་བླ་མ་བོ་ཆོས་ཀུན་ལ་དེ་ནས་དེ་ཟུག་ཀུན་ལ་དེ་ནས་ང་ཏང་ཅི་ཤོག་ད་མཛད་སྒོ་མང་པོ་ཞིག་ཡོད་ཀྱག། དེ་ནས་ཡིན་ནའང་དེ་ཀུན་ཁྱེར་ཏེ་ནང་དུས་སི་འགྱུར་བཞེས་བཞག་སྟེ་དེ་ནས་ཀུ་ལེ་ཀུ་ལེ་དེ་ཀུན་མེད་མཁན་སོང་ཀྱག་ཞུ་རུ་ག་ལ་ལེ། དེ་ན་ཙོགས་ལ་དེ་ནས་དེ་སྟིང་ནས་ཡང་དེ་ནས་ང་ཏང་ཇམ་མུ་ཀ་ཤི་མིར་རི་ཡོ་ཨ་འདུག་ས་ནས་ཡང་དེ་ནས་ཚིར་མང་པོ་ཞིག་དེ་ནས་དེ་ཀ་ནས་ཞིག་སྐྱག་ལ་དེ་ནས་ཕྱག་མཆོད་ཅེས་དེ་ཙོགས་སེ་དེ་ནས་ཚིར་ཀ་མང་པོ་ཞིག་ཞིག་སྐྱག་པ་ཡིན་ནའང་ལོ་སར་བོ་དེ་ནས་ལ་དྭགས་པ་ཚང་མས་སུ་ཡོ་ཨ་ཆ་ནང་མ་ཆ་ནང་དེ་ནས་རྩིན་ཡོངས་པ་སང་དེ་ནས་དེའོ་དེ་ནས་དག་ས་ཚུགས་པ་དེ་ནས་ང་ཏང་རྒྱ་གར་རང་བཙན་ཐོབ་སྟེ་སྟིང་ནའང་དེ་ནས་ལ་དྭགས་པའི་ལོ་སར་ང་ཏང་རྩིན་ཡོངས་ཏེ་ནོག། འབྲོག་རའི་དུས་ལའང་རྩིན་ཡོངས་ཀྱག་མ་སྤངས་ཀྱག། དེ་ནས་དོན་དག་པོ་དེ་རིང་ཚུགས་པ་དེ་ནས་དེའོ་ང་ཏང་ཉམས་མ་ཞུགས་ས་རྩིན་ཡོངས་ཏེ་ཡིན་ནོག་ཞུ་རུ་ཁ་ལ་ལེ། ཡིན་ནའང་ད་དེ་ནང་ནས་ད་ནི་ཉམས་མཁན་ཙོགས་པོ་དེ་ནི་ང་ཏང་སྐུ་དྲག་ནང་དེ་ཟུག་ག་དེ་ནི་སྤྱོད་སྟངས་སྤྱོད་ལུགས་དགོན་པ་ཀུན་ལ་དེ་ནི་མཁར་དགོན་པ་ཀུན་ལ་དེ་ནི་ང་ཏང་སྤྱོད་སྟངས་སྤྱོད་ལུགས་མང་པོ་ཞིག་དེ་ནི་ཉམས་ཏེ་ཡིན་ནོག་ཞུ་རུ་ཁ་ལ་ལེ། ད་ལ་དྭགས་སི་ལོ་སར་ཟེར་ར་ནང་མཉམ་པོ་དེ་ནི་ད་ལ་དྭགས་སི་ལོ་སར་བོ་དེ་ནི་ལ་དྭགས་ཤམ་སྟོད་གཞུང་གསུམ་དེ་ནི་ང་ཏང་ནུབ་ར་ཟངས་དཀར་བྱང་ཐང་ཟེར་ར་ཙོགས་དེ་ནི་ཡུལ་ཚང་མ་ན་དེ་ནི་མང་ཆེ་མང་ཆེ་དེ་ནི་ང་ཏང་ཙོགས་ཙོགས་རིག་ཡོད་དེ་ནོག། ད་དེ་ནང་ནས་དེ་ནི་ང་ཏང་ལ་དྭགས་སི་ནང་དེ་ནི་ཤམ་ནས་དེ་ནི་ང་ཏང་འབྲོག་པའི་མི་རིགས་ཀ་བོ་ནས་དེ་ནི་རིག་གཞུང་ཙ་པིག་ང་ཏང་སོ་སོ་ཡོད། དེ་ནས་ཁོང་ནས་དེ་ནི་ལོ་སར་བཏང་ཚུལ་བོ་ཀ་ཟུག་ཞིག་འདུག་དེ་བོ་ང་ཏང་དེ་ནི་གཟིགས་ན། དེ་ནས་ད་ཁོང་ནས་སྔོན་མ་ཡིན་ན་དེ་ནས་འབྲོག་པའི་ལོ་སར་བོ་དེ་ནས་ང་ཏང་དགུན་ལ་དེ་ནས་ང་ཏང་ཡིན་ནོག་ད་ཉི་མ་ལོག་སྟེ་ནང་ཞག་མ་བདུན་ཙམ་ཞིག་གི་སྟིང་ན་དེ་ནས་བཏང་ཅེས་སི་སྲོལ་ཡོད་ཅེས་འདུག་ཁ་ལ་ལེ། ཡིན་ནའང་ད་དེའོ་ དེ་ན་ཙ་པིག་ཞིག་དེ་ནས་འགྱུར་བ་ཡོངས་ཏེ་ཡོད་ཅི་འདུག། དུས་ན་མཉམ་པོ་དེ་ནས་དག་སའི་དུས་ལ་དེ་ནས་ཁོང་ནས་ཉི་མ་ལོག་སྟེ་སྟིང་ནས་དེ་ནས་ཞག་བཟང་དུས་བཟང་ཅིག་དེ་ནས་ནམ་ཡོད་ན་དེ་ཞག་ག་དེ་ནས་ལོ་སར་འགོ་བཙུགས་ཅེས་སི་སྲོལ་ཡོད། དེ་ནས་ཞུས་ཏེ་ཡོང་འདུག་ག་ལ་ལེ། ད་དེ་ན་དེ་ནས་ཁོང་ལོ་སར་རེ་དེ་ནས་ཉི་མ་དང་པོའི་ཞག་ག་དེ་ནས་ཁོང་ཅི་ལུགས་སྲོལ་ཅིག་འདུག་ཟེར་ན་དེ་ནས་ཤུག་ཆུ་ཟེར་ཏེ་དེ་ནས་ནང་ཚང་མའི་ནང་དེ་ནས་ང་ཏང་ཧྱོགས་ཏེ་དེ་ནས་ཅི་ཤོག་གཙང་མ་ཅོ་ཅེས་སི་དེ་ནས་ཤུག་ཆུ་དང་གཏོར་ཏེ་དེ་ན་ཙོགས་ལ་དེ་ནས་བསང་གསུར་ང་ཏང་ཟེར་ཆོག་པ་དེ་ཙོགས་བསང་བདུག་བཏང་སྟེ་དེ་ནས་དེ་ཟུག་དེ་ནས་ང་ཏང་གཙང་མ་ཅོ་ཅེས་སི་དེ་ནས་ལུགས་སྲོལ་ཅིག་ཡོད་ཅེ་འདུག། ཉི་མ་དང་པོའི་ཞག་ག་ནང་ཚང་མའི་ནང་དེ་ནས་དེ་ན་ཙོགས་ལ་དེ་ནས་ནང་ནས་ཡོད་མཁན་ནས་དེ་ནས་ཅ་ལག་ང་ཏང་བཟང་པོ་ཐ་ལི་གོ་རེ་ཟེར་ར་ཙོགས་ཅི་ཡོད་མཁན་པོ་སྔན་མ་ཡིན་ན་དེ་ནས་ཡུལ་ལས་དེ་ནས་ཡུལ་གོ་གུན་ལ་དེ་ནས་ང་ཏང་རང་འཐག་ཡོང་ང་ནོག་པ། དེ་ནས་རང་འཐག་གི་དེ་ནས་མདུན་ལ་དེ་ནས་ང་ཏང་ཆུ་ཡོད་རྒྱ་ལ་ཀྱག། དེ་ནས་ཆུའི་མདུན་ལ་དེ་ནས་བཟང་པོ་ཐ་ལི་ཚང་མ་དེ་ནས་ཁྲུ་བའི་ཁྱེར་ཅེས་སི་སྲོལ་ཡོད་ཅེ་འདུག་ག་ལ་ལེ། དེ་ནས་ད་དེ་ཀ་ནས་དེ་ནས་ཉི་མ་གཉིས་པའི་ཞག་ཙོགས་གུན་ལ་དེ་ནས་ང་ཏང་ཁོང་ནས་འབྲོག་པའི་དེ་ནས་ང་ཏང་མདའ་ཡུལ་གུན་ནི་ནང་དེ་ནས་ཉི་མ་གཉིས་པའི་ཞག་ག་ལྷ་བདག་གིས་དེ་ནས་ལྷ་བདག་གི་མི་ཞིག་དེ་ནས་ང་ཏང་གཟུགས་པོ་རྒྱལ་ལ་བཅོས་ཏེ་ཁྲུས་ཏེ་སྣམ་བུ་དཀར་པོ་ཞིག་གོན་ཏེ་དེ་ནས་སྔ་དྲོ་དེ་ནས་ནམ་ལངས་ཙོགས་ལ་དེ་ནས་དགོན་པའི་རྒྱབ་པ་དེ་ནས་ཁོང་ནས་ལྷ་ཐོ་ཡོད་ཅེ་འདུག། དེ་ལྷ་ཐོ་སྤོ་བ་དེ་ནས་ཁོང་ནས་སྐྱོད་ཏིག་འདུག་ག་ལ་ལེ། ལྷ་ཐོ་སྤོ་ཅེས་སི་སྲོལ་ཡོད་དེ་ཞག་ག་དེ་ནས་གྲོང་པ་ཚང་མ་ནས་དེ་ནས་ང་ཏང་གྲོང་རེ་མི་རེ་ཟེར་ཆ་མེད་ན་དེ་ནས་གྲོང་ནས་དེ་ནས་མི་ཚང་མས་དེ་ནས་དེ་ཀ་ཕོ་སྐལ་ཅོར་ཁྱེར་ཏེ་དེ་ནས་ལྷ་རྔ་བཏང་སྟེ་པད་མ་ནས་ཨི་ཟུག་སྲོལ་ཡོད་ཅེ་འདུག་ག་ལེ། དེ་ནས་དེ་དམར་མཆོད་བཏང་མཁན་ནི་མི་བོ་དེ་ནས་པད་གྲོག་པོ་སོང་སྟེ་གཟུགས་པོ་ཁྲུས་ཏེ་པད་ཤུག་བདུག་བཏང་སྟེ་པད་གཙང་མ་ཅོས་ཏེ་དེ་ནས་དེ་བོ་དམར་མཆོད་བཏང་སྟེ་ཡོད་ཅེ་འདུག། འོ་དེ་ལུགས་སྲོལ་ཚང་མ་ད་དག་ས་དེ་ཚང་མ་ཁྱེར་ཏེ་ནང་མེད་མཁན་སོང་སྟེ་དེ་ནས་ང་ཏང་གཙང་མ་ཅོས་ཏེ་མེད་མཁན་ཅོས་ཏེ་དེ་ནས་ཡོད་ཅེ་འདུག་ག་ལེ། ད་དེ་ན་ཙོགས་ལ་དེ་ནས་མེ་ཐོ་འཕང་ནོག་པ། ང་ཏང་དེ་ནས་མེ་ཐོ་འཕང་ཅེས་སི་སྲོལ་བོའང་དེ་ནས་ཁོང་ལའང་དེ་ནས་ཡོད་ཅེ་འདུག། དེ་ནས་སོང་པ་སང་དེ་བོ་ཁྱེར་ཏེ་ནང་དེ་ནས་མེ་ཐོ་འཕང་ཅེས་པོ་དེ་ནས་ལོ་ངན་རྒྱབ་པ་སྐྱུར་ཏེ་དེ་ནས་ལོ་བཟང་མདུན་ལ་བསུ་མཁན་ནི་དེ་ནས་རྟེན་འབྲེལ་མཚོན་བྱེད་དེ་རྟགས་ཅིག་དེ་ནས་རྩིས་མཛད་དེ་འདུག། དེའི་སྟེང་ནས་ད་སྔན་མ་ཡིན་ན་ཁོང་ནས་དེ་ནས་མེ་ཐོ་འཕངས་ཏེ་ནང་དེ་ནས་གྲོང་པ་ཁ་ཅིག་གི་ནང་དེ་ནས་ང་ཏང་མི་ཚང་མ་གྲོང་པ་ཁ་ཅིག་གི་ནང་བགོས་ཏེ་དེ་ནས་དེ་རུ་སོང་སྟེ་དེ་ད་གླུ་བོ་དེ་ནས་ཁོང་ནས་ད་གླུ་མ་ནས་མང་པོ་ཅི་འདུག་ག་ལ་ལེ། དེ་ནང་ནས་དེ་ནས་ད་ཨི་ཀ་དེ་ནས་ང་ཏང་གླུ་བདུན་བརྒྱད་ཅིག་ག་ལྟ་ན་དེ་ནས་གླུ་ཚང་མས་དེ་ནས་མགོའི་ཀ་དེ་ནས་མགོ་བཙུགས་ས་པོ་དེ་ལ་ཞག་པོ་ནང་སྐར་མ་བོ་སྐར་མ་འཛོམས་པ་རེ་བཞག་ཡོད་ཟེར་མཁན་ནི་དེ་ཚིག་པོ་གཉིས་པོ་ཁྱེར་ཏེ་ནང་མང་ཆེ་དེ་ནས་གླུ་ཚང་མའི་མགོའི་ཀ་དེ་ལ་ཞག་པོ་ནང་སྐར་མ་བོ་ཟེར་མཁན་བོ་ཡོང་འདུག་ག་ལ་ལེ། ད་དེ་ན་ཙོགས་ལ་དེ་གླུ་ནི་ནང་ནས་དེ་ནས་ད་འབྲོག་པ་བོ་ནི་ཕི་ཡ་ང་ཏང་ལོ་སར་ལ་དེ་ཨི་ཀ་དེ་འདྲ་བཏང་མཁན་ནི་གླུ་ལ་དེ་ནས་གཟིགས་ན་དེ་ན་དེ་ནས་ཁོང་ནས་ལོ་རྒྱུས་མང་པོ་ཞིག་གང་དེ་ན་བཤད་ཡོངས་ཏེ་ཡིན་ཅེ་འདུག་ག་ལ་ལེ། ཁོང་ཀ་ནས་ཡོངས་པིན་ཀ་ཙོགས་ཤིག་ཡོད་པིན། དེ་ནས་ང་ཏང་སྔན་མའི་མི་ཀུན་ཅི་ཅོན་འདུག་ཀྱག། སྔན་མའི་ཕ་མེས་པོའི་དེ་ནས་འབྲོག་པའི་ཕ་མེས་པོའི་མི་ཀུན་ཡ་དེ་ན་ཙོགས་ལ་མང་ཆེའང་དེ་ནས་ང་ཏང་རི་བོ་ལི་མི་ཀུན་སྔན་མ་ཀ་ཟུག་རེ་ཡང་ཅོན་འདུག་ཀྱག་ཟེར་མཁན་བོ་ཧ་གོ་སྟེ་ཡིན་ཅེ་འདུག་དེ་གླུ་ནི་ཀ་ནས། ད་ཡིན་ཀ་དེ་ནས་ཁོང་ནས་དེ་གླུ་དང་པོའི་ནང་ང་ཏང་གཟིགས་ན་དེ་ནས་ད་ལོ་སར་རེ་ཞག་བཏང་མཁན་ནི་གླུའི་ནང་དེ་ནས་ད་ང་ཏང་དེ་ལ་ཞག་པོ་ནང་སྐར་མ་བོ་སྐར་མ་འཛོམས་པ་རེ་བཞག་ཡོད། དོ་ལ་བང་ལང་འབྲུ་ཇོ་ཡ་ཤ་བང་འབྲུ་རྟ་ཡང་འབྲུ་ཡིས་གང་ཀྱང་ཟེར་མཁན་ཙོགས། ད་དེ་ནས་ང་ཏང་དོན་དག་པོ་ད་ང་ཏང་ནང་ཀུན་ལ་དེ་ནས་འབྲུ་ཡིས་གང་ཞིག་ཟེར་མཁན་ཙོགས། དེ་ནས་ད་སྔན་མ་མི་ཀུན་མང་ཆེ་ཞིག་དེ་ནས་ང་ཏང་ལིངས་པ་ཅོ་ནོག་པ། རི་ཡ་སོང་སྟེ་དེ་ནས་ང་ཏང་ལིངས་ཅོས་ཏེ་རི་དྭགས་ཁྱོང་ཅེས་ཙོགས། དེ་དོན་དག་པོ་ད་ཡི་གླུ་ནི་ན་དེ་ནས་སྲུང་བཤད་དེ་ཡོངས་ཏེ་ཡོད་དེ་ཡིན་ཅེ་འདུག། ད་སྔན་མ་དེ་ནས་ལིངས་ཅོ་ཟ་ནས་ཀ་ཟུག་ཞིག་ཡོད་པིན། ཀ་ཟུག་ག་ཁྱོངས་པིན། ཀ་ཟུག་ག་དེ་ནས་ཅི་ཤོག་ང་ཏང་སྐྱིན་དེ་ནས་ས་དད། འོ་དེ་ནས་དེ་བོ་དེ་ནས་ས་ལ་ཆ་ཟ་ནས་དེ་ནས་ཅི་ཤོག་ད་ལིངས་པ་བོ་ནས་དེ་ནས་རི་དྭགས་དེ་ནས་ང་ཏང་རྒྱབ་ཅེས་པོ་དེ་རྒྱབ་སྟངས་རྒྱབ་ལུགས་ཀུན་དེ་ནས་ཀ་ཙོགས་ཤིག་ཡོད། དེ་ན་ཙོགས་ལ་དེ་ནས་ང་ཏང་ཁྱི་ཙེ་དཀར་མོ་དེ་ཙོགས་སེ་དེ་ནས་རྟ་བཏང་འདུག་ཟེར་མཁན་ཙོགས། དེ་ནས་ད་དེ་ན་ཙོགས་ལ་དེ་ནས་དུ་བ་ཁུར་ཏེ་དེ་ནས་འཇབ་ཅེས། འོ་ད་དེ་ན་ཙོགས་ལ་དེ་ནས་ད་འབྲོག་པའི་མི་རིགས་པོ་དེ་ནས་ཁོང་སྐར་རྡོ་ཕྱོགས་ནས་དེ་ནས་སྐྱོད་དེ་རྒྱག་པ་ད་སོང་པ་སང་དེ་སྐར་རྡོ་དེ་ནས་གུ་ཏི་ལྕང་རའི་ཁ་དེ་ནས་ ཟེར་རེ་དེ་སྐར་རྡོའི་མགུ་ཏི་ལྕང་ར་དེ་ཙོགས་སེ་སྤེ་ར་འདུག་པ། དེ་ལ་དེ་ནས་དེ་ན་ཙོགས་ལ་ཤི་ག་རེ་དེ་ནས་སྐར་རྡོ་དེ་ན་ཙོགས་ལ་དེ་ནས་ང་ཏང་དག་ས་ང་ཏང་བལ་ཏི་སྟན་ནས་ཡོད་དེ་ནོག་པ། ད་ཡི་སྐར་རྡོ་ནང་ཤི་གར་ནང་དེ་ཚང་མ་དེ་ནས་དེ་ན་ཙོགས་ལ་དེ་ནས་ཤར་རེ་ལྷ་ཆེན་ལ་ལྟ་སེ་མགོར་དགུ་ཡིན་ཟེར་མཁན་ཙོགས། འོ་དེ་ཙོགས་ཀུན་དེ་ནས་ཁོང་ནས་གླུ་གཉིས་པའི་ནང་འདུག་ཁ་ལ་ལེ། ད་དོན་དག་པོ་ཁོང་ནས་ཡོང་སྟངས་ཡོང་ལུགས་དེ་ནས་ཁོང་ནས་ལྷ་ཆེན་པོ་ལ་ལྟ་སེ་དེ་ནས་མགོར་དགུ་དང་། འོ་དེ་ཙོགས་སེ་སྤེ་ར་དེ་ནས་འདུག། དེ་ན་ཙོགས་ལ་ད་གླུ་དང་པོའི་ནང་ན་ད་ཅི་ང་ཏང་ལིངས་ཆོ་དང་སྐོར་བོ་ཙོགས། ད་དེ་ན་ཙོགས་ལ་ད་གླུ་གསུམ་པའི་ནང་ད་སྔན་མ་དེ་ནས་དུས་ལ་དེ་ནས་ང་ཏང་ཤམ་ཕྱོགས་ལ་ཡ་འབྲོག་པའི་མི་རིགས་ཀྱི་ད་བསམ་བློའི་ནང་ད་སུ་རུ་དཀར་རྩེ་དེ་ནས་མཁར་བོ་ཁྱེར་ཏེ་ནང་མ་ནས་མཁར་རྒྱལ་ཤོས་ཤིག་ཡིན་མཁན་ནི་སྤེ་ར་ཡིན་ཅི་འདུག། ཅི་ཟེར་ན་ཁོ་ནི་གླུའི་ནང་དེ་ན་ཡོང་འདུག། གླུ་གསུམ་པའི་ནང་འདུག། དེ་ནས་སུ་རུ་དཀར་རྩེ་དེ་ནས་ཡུལ་ནང་མཁར་བོ་ཙོགས་ཤིག་རང་ཡོང་ཞིག་ཟེར་ཏེ་གླུའི་ནང་སྨོན་ལམ་ཙོགས་ལ་འདུག། དེ་ནས་དེའང་དེ་ནས་ད་ཅི་ཤོག་སུ་རུ་དཀར་རྩེ་ཡུལ་ཙོགས་ཤིག་ལྡན་ཅིག་ཟེར་མཁན་ཙོགས། དེ་ནས་ཡུལ་ལ་མཁར་ཅིག་རང་ལྡན་ན་དེ་ནས་སུ་རུ་དཀར་རྩེ་མཁར་ཙོགས་ཤིག་རང་ལྡན་ཅིག་ཟེར་མཁན་ཙོགས། དེ་ནས་སུ་རུ་དཀར་རྩེ་དེ་ནས་ཇོ་ཙོགས་ཤིག་དེ་ནས་ལྡན་ཅིག། ཡ་ཇོ་ཟེར་ན་ང་ཏང་ད་དཔོན་པོ་ཧ་ལ་རྒྱལ་པོ་ཙོགས་པོ་ནོག། སོང་པ་སང་དེའོ་ཙོགས་ཤིག་ལྡན་ཅིག་ཟེར་མཁན་ཙོགས། དེ་ན་ཙོགས་ལ་དེ་ནས་ཤར་བ་ཀུན་ཡིན་ནང་སུ་རུ་དཀར་རྩེ་དེ་ནས་ཤར་བ་ཙོགས་ཤིག་དེ་ནས་ལྡན་ཅིག་ཟེར་མཁན་ཙོགས། དེ་ནས་སུ་རུ་དཀར་རྩེ་བུ་མོ་ཀུན་ཡིན་ན་ན་ཆུང་ཙོགས་ཤིག་སུ་རུ་དཀར་རྩེ་ན་ཆུང་ཙོགས་ཤིག་ལྡན་ཅིག་ཟེར་ར་ཙོགས། དེ་ན་ཙོགས་ལ་དེ་ནས་སུ་རུ་དཀར་རྩེ་རྒན་རྒོན་ཙོགས་ཤིག་ལྡན་ཅིག་ཟེར་ར་ཙོགས། དེ་ནས་སུ་རུ་དཀར་རྩེ་བ་སྦི་ཙོགས་ཤིག་ལྡན་ཅིག་ཟེར་ར་ཙོགས། ད་དོན་དག་པོ་དེ་ཀ་ནས་དེ་ནས་དེ་དུས་ལ་དེ་ནས་ད་སུ་རུ་དཀར་རྩེ་ཡུལ་བོ་ཁྱེར་ཏེ་དེ་ནས་མ་བདེ་མོ་ནང་དེ་ནས་ཅི་ཤོག་ད་དེ་ན་ཕུན་སུམ་ཚོགས་པ་ཞིག་ཡོད་ཀྱག་ཧ་ལ། ད་ང་ཏང་གཟིགས་ན་དེ་གླུའི་ཀ་དོན་དག་པོ་གཟིགས་ན་དེ་ནས་སོང་པ་སང་དེ་བོ་ཁྱེར་ཏེ་ནང་དེ་ཀ་ནས་ཧ་གོ་ར། ད་དེ་ན་ཙོགས་ལ་ཁོ་ནས་ད་དེ་དུས་ལ་དེ་ནས་ང་ཏང་གེ་སར་རི་སྔན་མ་ཡིན་ན་དེ་ནས་ང་ཏང་གེ་སར་རི་སྒྲུང་དེ་ཟུག་བཤད་ཅེས་སི་ལུགས་སྲོལ་མང་པོ་དེ་ནོག་པ། ད་ཡིན་ན་དེ་ནས་གླུ་བཞི་པའི་ནང་གཟིགས་ན་ཁོ་ནས་ཨ་མ་བུ་ཞིག་སྐྱེས་ན་དེ་ནས་གེ་སར་རྒྱ་ལམ་གེ་སར་ཙོགས་ཤིག་སྐྱེས་ཤིག་ཟེར་ར་ཙོགས། འོ་དེ་ན་ཙོགས་ལ་དེ་ནས་ང་ཏང་རྟ་ཐུ་རུ་ཞིག་སྐྱེས་ན་དེ་ནས་ང་ཏང་རྐྱང་ཆུང་ཐུ་རུ་ཟེར་ར་ནོག་པ། རྐྱང་ཆུང་ནང་རོག་པོ་ཙོགས་ཤིག་སྐྱེས་ཤིག་ཟེར་ར་ཙོགས། དེ་ན་ཙོགས་ལ་དེ་ནས་འབའ་བེའུ་ཞིག་སྐྱེས་ནའང་དེ་ནས་བུང་ཆེན་ནང་ཁམས་པ་ཙོགས་ཤིག་སྐྱེས་ཤིག་ཟེར་ར་ཙོགས། འོ་དེ་ཙོགས་ཏེ་དེ་ནས་འབའ་བེ་ཏོ་ཞིག་སྐྱེས་ན་དེ་ནས་འབྲོང་ཆེན་ཁམས་པ་ཙོགས་ཤིག་སྐྱེས་ཤིག་ཟེར་ར་ཙོགས། འོ་དེ་ཙོགས་སེ་དེ་ནས་ཅི་ཤོག་ད་གླུའི་ནང་ནས་དེ་ཀ་ནས་དེ་ལོ་ང་ཏང་ཅི་ཤོག་སྔན་མའི་དེ་ནས་མི་ཀུན་ནས་གེ་སར་རི་སྒྲུང་ཟེར་དེ་ནས་དེ་ཀུན་ཙམ་ཞིག་ང་ཏང་ཡིད་ཆེས་བཅོས་ཀྱག། དེ་ན་ཙོགས་ལ་གེ་སར་ཙོགས་ཤིག་ཡོང་ཅེས་སེ་དེ་ནས་གེ་སར་རི་སྒྲུང་ན་བཤད་མཁན་ཀུན་དེ་ཙམ་ཞིག་མི་ཀུན་ནས་སེམས་མ་འཇགས་ཏེ་ཡོད་ཀྱག་པ། དེ་ཙོགས་འདུག། ད་དེ་ན་ཙོགས་ལ་དེ་ནས་ད་ཡི་དེ་ནས་ཞག་པོ་ནས་བར་ལ་དེ་ནས་ཞག་ལྔ་པ་ནས་བར་ལ་དེ་ནས་གླུ་མང་པོ་བཏང་ཅེན་ཟེར་ཙོགས་ལ་དེ་ཡི་གླུ་ཀུན་ནི་ནང་དེ་ནས་གླུ་དེ་ནས་ལྷ་ཆེན་པོ་དེ་ནས་མགོར་དགུ་ཅེས་ནང་དེ་ནས་ཕོ་ཀ་རི་ཇོ་མོ་དེ་ནས་ཉེ་རང་དེ་ནས་ལྷ་ཆེན་ནས་དེ་ནས་ཅི་ཤོག་ད་ལྷ་ཆེན་པོས་དེ་ནས་རྒྱལ་མོ་གྱུར་རིན་དེ་ནས་ཉེ་རང་སྟོན་གྱུར་རེ་བཞག། དེ་ནས་ངས་ཉི་མ་ཞིག་ཉེ་རང་དེ་ནས་མགོ་དགུ་ཅན་ཟེར་ར་ཙོགས། འོ་དེ་ཙོགས་སེ་དེ་ནས་གླུ་འདུག་ཧ་ལ་ལེ། ད་དེ་ཙོགས་སེ་དེ་གླུ་མང་པོ་ཞིག་འདུག། འོ་ལེ། ད་ཡུ་སྐོར་བོ་ཡིན་ནོག། དེ་ནས་ང་ཏང་འབྲོག་པ་ཀུན་ནས་དེ་ནས་ལོ་སར་རྩི་སྟངས་ཚུལ་ཞིག་དེ་ནས་ང་ཏང་མདོར་བསྡུས་ཤིག་ཞུ་མཁན་བཅོས་ཏེ་ནོག་ཧ་ལ་ལེ། ཇུ་ལེ་ཡ།